YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိ့ဒေတာကိုဖြစ်စေကူးယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကစက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နဲ့ငွေဒဏ်သိန်း30နှစ်ရလုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာนี่นะไปดีชะนะปิงรองเข้าอยู่เลยดิเอ๊ะเอ๊ะตอกเอ๊ะตอกดูอ่ะตาชี้เปาะเนาะบาซ้าจริงเลยเปาะโอ๊ยอ๋อขึ้นหมดแล้วมาดาไปเลยเนาะนะเฮ้ๆๆก็พี่ชาลุกว่าไม่อ่ะเลยลงหมดอ่ะมันไม่อ่ะเลยพี่ใส่ละมาชายอะจิ๊ดจิ๊ดหมดตัวเอ้ยเอ๊ะอ่ะเมน้าด้วยไปสิกว่าไม่รู้ว่ามายิงแท้สิมาชะดาไปตลอดเนาะลูกอ่ะชุบเนี่ยจ้ามากว่าไม่ซิ้นอ่ะดาမင်းသားအေးတလို့မင်းသားတော့ကသူ့တပည့်အေးတလို့လူချမ်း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 အေးတလို့ဟင်းဒီနှလုံးပူထွက်လာတော့ထပ်ပါထွက်အောင်လုပ်အောင်လဲအော်ဒီကောင် daily ဆိုတော့အဲဟုတ်ပြီအဲ့မှာလည်းနဲ့ပူတင်လိုက်မင်းမကြီးโอเคဒီရှူတင်များများရှိလေชูดีมาเลยจ้ะตัวโอเคเลยแหละเบล่าบาผิดตัวนี้เลยมั้ยฮะผิดอยู่ยะโหผิดว่ะนะโอเคนี่แหละว่ะโห
မင်းသားအတွက်ပဲဗျာလုပ်ပေးရမှာပေါ့ကျေးဇူးပဲကျေးဇူးဟောဂျာရဲ့မကိုလိုကျတော့ဆေးဟိုးလေးပဲလုပ်ပေးလိုက်ပါအောင်ဗျာဟောဒါမှမဟုတ်လေကျွန်တော်တွေကဖြတ်လိုက်နော်အာမမမမဘယ်လိုပါနေမင်းသားမင်းသားမင်းသားမပေးနဲ့ဂျာကြီးပဲပေးလိုက်မယ်ဂျာကြီးပေးလိုက်မယ်ကိုလိုကျဟေးဂျာတက်ပေါ့ဒီတော့ကြည့်လက်ထိကြမဟုတ်ဘူးကွာပို့ပြီးတော့မြန်ပါတယ်မင်းသားနောက်ပါဒီစကွန်းကြီးသွားလို့လားဟာမဟုတ်ဘူးဆရာမင်းသားဘရိတ်လည်းမရှိဘူးဆက်ဆက်ထိုးတာနည်းနည်းပါ fighting လေးပါလေကြင်ထိုင်ထားအောင်ဗျတို့တို့ပြောဒီအပတ်ကိုပိတ်ထားတို့တို့ပြောကွာကြားသွားမယ်အဲ့ဒီမင်းသားနဲ့လှုပ်ရှားနေရတာနော်မင်းတို့မပါလည်းဖြစ်တယ်နည်းနည်းပါတော့အထီးခံမို့မင်းရလေတို့ကမင်းသားလေမင်းတို့လည်းပါအထီးခံမို့မင်းစီးပြီးသွားပြီဒီလိနော်ဟိုတစ်ဆက်နော်ရောက်ခဏထားတတော်တော့ပြပါဂျာကြီးอ่ะဟာဒီစီကားလေးပါလေကြောက်အမမမမမမမရောက်တက်လာမယ်ရောက်တက်လာမယ်အလုံးမရှိတော့မရှိလို့ဂျာကြီးကျွန်တော်ခေါ်တော့မှဘိုင်းနာနေမျိုးပြောတာလေဟိုအလုံးလေးလည်းရှိတော့မင်းရောက်တက်လာပြီမရောက်ရောက်တော့မယ်ကြိုက်ရင်မကြိုက်ပြီးသားလေနော်နောက်ကားတွေခေါ်မတော့မနေလိုက်နောက်ကားတော့ခေါ်တော့ဟေးရှိသေးတယ်နေကဖိုင်တင်ကားတွေကြံသေးတယ်နော်နောက်ကားခေါ်တော့တော့ရလေတော့ဟေးဟုတ်ပြီအေးနှလုံးကိုရေမင်းမိုက်ပန်းမီ okay မှာစုံပြနေပြီမင်္ဂလာပါရှင်မဟာ YouTube channel မှာကြိုဆိုလိုက်ပါတယ်နေ့စဉ်တင်ဆက်ပေးနေတဲ့မြန်မာစကားကောင်းစကားသစ်များကိုကြည့်ရင်နဲ့ဆိုရင်တော့အခုပဲမဟာ YouTube channel ကို subscribe လုပ်ထားလိုက်နော်မနက်6နာရီခွဲနဲ့ညနေ9နာရီခွဲအချိန်တိုင်းစကားသစ်များကိုတင်ဆက်ပေးသွားမှာဖြစ်လို့မတိလိုက်ဘူးဆိုတာမဖြစ်ရလေအောင်ခေါလောင်းပုံအလန်းလေးကိုလည်းနှိပ်ထားဖို့မမေ့နဲ့အောင်နော်မဟာ YouTube channel ကိုဝင်ရောက်ကြည့်ရှုတဲ့တယောက်ချင်းစီတိုင်းကိုကျေးဇူးတင်ပါတယ်ရှင်အဲ့ဘာတွေထားလဲရောတယ်ဟင်းဦးပဲဘာပြောနေရလဲဘာရိပ်ဖို့ရှိသေးလဲမင်းနေတာဟောမသိဘူးထမင်းကိစ္စမေးတာအောင်မလို့ဟိုရောတယ်ဘာမှမတရားသေးလူမမဆုံးသေးဘူးတထားနားတော့ဗျာကျွန်တော်မရိုက်ချင်တော့ဘူးပြီးတော့ shooting လဲနောက်ထပ်တစ်လနောက်ဆုံးလိုက်တော့ကောင်းတယ်ကောင်းတယ်အားမဟုတ်မကောင်းဘူး producer ခုနဖုံးဆက်ထားတယ်လာမယ်လို့ပြောထားတယ်လေလာလဲမတက်နိုင်ဘူးဗျာရှင်နဲ့ဘာမှခံစားလို့မရဘူးဗျ။နော်ဖက်ကြောက်ကြောင်သိရစမ်းလေ။ကျွန်မဘာမှမရှိဘူးကျွန်တော်ဘယ်လိုရိုက်မလဲ။ခင်ဗျားလေ။ဟုတ်တယ်ကွာ။ဟိုကအင်တော်ကြီးအစင်မပြေတာလည်းမပြေတော့ဒါမှဟိုအလုံးနဲ့တော့မရောပါနဲ့မြင်ရတယ်။ဆိုနားလိုက်ပါဗျာ။ဒါပေမဲ့ဒီမှာအလုံးလုံးလို့မရဘူး။ကျွန်တော်စိတ်တွေအားလုံးကသူ့စီကိုရောက်နေ။ကျွန်တော်ဘာမှလည်းခံစားလို့မရဘူး။ကျွန်တော်ချိန်လို့မရတော့ဘူးဗျာ။ခင်ဗျဖြတ်တယ်နားလိုက်တော့ဘရိတ်တဲ့ဟေးဘရိတ်တဲ့ဟာဘလာအေးမကိုက်ဘူးမကိုက်ချာအေးအလန်းနာဟာဘာလဲလာရရှိတယ်ဘာလို့ချစ်ကြဘရိတ်တဲ့ရတာဘောဟမ်ကျွန်တော်ကတစီမရရသေးရေနော်ဒီဘက်မစောစောစစ်စစ်ရမပြောဘူးခမရှိတယ်ပြေးခလို့ရတာဗောတကယ်ဇာတ်ကျွတ်လို့လိုက်ဘလိုမှမသိဟာကောစတားငါလုတာမဟုတ်ဘူးငါလုတာမဟုတ်ဘူးဒါကြာလုတာဒါကြာအသေးကွင်းနေလို့တဲ့ဒီကောင်တလတတိနားလိုက်ပြီမရိုက်တော့ဘူးတဲ့ဒါကြာအသေးကွင်းနေလို့ဒါတော့ပြောလိုက်ပါဦးသူသူအသေးကွင်းနေပဲဆွရအောင်ချက်မဲလို့နင့်လေနေသွားပြောနင့်လေကိုနေသွားပြောပါလားငါလုတ်ပြီးတော့မှစိတ်တိုးနေတယ်ဖြူလေးကိုခိုင်းတာပြောနေငါဆက်ဆရာဘူးသူကာရကတလာအောင်နားမဆွရဒုံနီစင်မတလာတာရလို့ရပါပြီဟင်းဒါကတမျိုးမင်းသမီးကတမျိုးမိကလေးနဲ့အချောက်ကတမျိုးမိမကြီးအကိုက်ဘူးကိုက Okay. ကဲကိုတို့ trainer ကောင်းလေးကြည့်ပြငါတိုက်တော့ဘူနီယာလေးကောင်းတယ်ကွာဘာလို့ဆိုတော့ဟိုကနေလှမ်းပြီးတယ်လီလှမ်းထိုးလို့ရှိရင်မကလာနေလဲပါဒီကလာမကနေပြန်ပြီးတယ်လီပြန်ထိုးရတယ်ဟိုဘကဆက်ဆက်ဆက်ဖြစ်တယ်ဘာပြောနေရလဲဟမ်ခမရကိုကားရမျိုးလိုကင်းကြီးကြိုင်တာမဟုတ်ဘူးကျုပ်စိတ်ကြီးလို့ရေရဲကိုစင်းနေလို့နေရာရှာခိုင်းနေတာကောင်းတယ်ကောင်းတယ်
ไอ้เนี่ยบ้าถ้าบ้าบ้าแล้วอยู่แล้วซินเตียมาเลยบ้าแล้วซินเตียมาเลยแหละไอ้นี่ดูดิอ้างาซินมันจิบ่าวงามันจิบ่าวงามันจิบ่าวเฮ้ยดูขะเนี่ยเนี่ยจ้องเนี่ยทั่วบ่อไก่แม่เลยฮะญีเย่กูนี่เลยอะยายาโอ่เหมี่ยวไปแล้วคันซ้าจําเลยเปียจันดาดาเหมี่ยวไปคันซ้าได้มั้ยถ้าจะไม่เหมี่ยวไหนบ่าวอนุปัญญาไม่เหมี่ยวไหนถ้าไม่เหมี่ยวไหนบ่าวเหมี่ยวเลยขะเนี่ยเอ้ดูปูเหมี่ยวซูมองๆๆๆไม่ป้าดิบ้ามาบ่ปูบ้ามาทําไมอนุปัญญาไปเอมาเดียวล่ะไม่เอบ่าวเหมี่ยวเลยขะเนี่ยเอาไม่หลบบ่าวเลยเปียไม่หลบจ้ะไอ้หนองเนี่ยอึนเหมี่ยวซูขะเนี่ยเนี่ยตีเหยียวจ้ะเนี่ยไอ้หนองเนี่ยอึนเหมี่ยวเลยเหมี่ยวเลยไม่หยอกเปียจ้ะจ้ะใส่แย่ญีจ้ะตีเหยียวขะเนี่ยไหลเหยียวเลยไม่หยอกไม่เอาหรอกไม่ไม่เอาไม่เอาพี่เอาได้เต็มบ่งาบ่าลงได้เตียมาเลยเปียเลยไม่เอายีกูตัดเลยกว่างายีบ่กูตองเต็มจริงงาแม่เต็มมาบ่เปียเลยอ๋อไม่เอาชั่วก็เต็มมาเว้ยอู้เต็มเลยบ่บ่ลุบบ่ได้กว่าเปียเลยบ่ลุบบ่ได้บ่เลยเจ๊ยี่แหละเจ๊ยี่อ่ะเปียบ่ลุบบ่ลุบได้กว่าบ่ลุบได้งาจ้าหมู่เลยกว่าโหยีนิดเต็มแล้วหลูจ้าอยากจ้าเลยสู้เป็ดเล็กนี้บ่อดาเด้เป็ดเล็กนี้บ่อเลยสู้ยามหลูเพียงไม่กล้าอู้หรอวะลงดิละโหอ่ะโดดๆเตียโดดๆเนี่ยกูสัวนานดูบ่ประกันจริงติชานี้ซินซาบ่กว่าติชานี้ซินซาบ่กว่าเอ้าเว้ยจุกก็ตีเย็นเลยพี่น้องครับเข้ามามาดิติชานี้ซินซาบ่โอ้ลงมาดีกว่าซินซาบ่ไอ้เสไอ้มาปลัดซินซาซะบ่กว่าน่าเข้ามามาดิกว่ายาจ๋าบ่ผิดหรอกไม่เตลุตุยาละแม่มาเตลุตุยาก้าตาดิบ่ผิดหรอกล่ะเฮ้ยยาจ๋าอะห่าแท้ซูดิเฮ้ยถ้าซุยตาทุบตาทุบบ่ผิดยาจ๋าบ่ผิดหรอกเลยบ่ผิดหรอกเลยบ่ผิดหรอกกว่าตอกทอชี้ผ่าบ่าตอกทอชี้ผ่าบ่าโอ้ตึกไปไหลกานี่บ่าวนี่บ่าวทีนี้ชุดนี้ตึ้งน่ะซ้อละล่ะอ๋อโทษแต่เน้นหน้าเปียตาตึ้งแลยาล่ะหอดบ่ล่ะบ่ฮู้บ่ผิดงาดูไดรเตอร์กูชื่อไดรเตอร์ยี่อ่ะบ่คันซ้าไหนรู้ดิซุบ่ได้ลุไหลตาตูบ่ได้ไหลตาโตแต่มาชุดนี้แลตะละน้ามั้ยบ่เยบ่เยเออตะละน้าแต่เด้อตาโอชุดตาตูฉีดนี่บ่กาวฉีดนี่บ่กาวตะละจ้ะจ้องๆๆตาเลยเนาะบ่ลงกูเนาะชื่อจะไปงาบ่งาบ่บ่มั้ยงาบ่งาบ่บ่มั้ยพี่ๆโตตะละตองมั้ยโหตองพ่อฉีดนี่บ่กาวรู้ผิดตาเลยนี่ซอเองไอ้หนาวเย็นอิสิไม่ปี่ตาเลยไม่ปี่ตาบ่เว้ยだแม้คนโรงงานที่ไก่เอาคันซ่าดาမျိုးတော့ဟိုမခွန်နေနေလေနည်းနည်းတော့တော့ဝေပန်းခြင်းလေဟိုအဲ့ဒါလည်းမတို့လင်မယားလျောက်တွေပြောတာမဟုတ်ဘူးเนาะညီစောတွေပြောတာဟိုဒီလောကနာမည်တစ်ခုပြတ်သွားလို့ရှင်အဖတ်ဆဲလို့ရတာမျိုးမဟုတ်ဘူးလေမကွာအဲ့ဒါစိတ်ဖို့လို့ပြောတာပါเนาะကျွန်တော်နားလည်ပါတယ်ပြီးတော့အခုလို့ကျွန်တော်စိတ်ဖူပြီးရဲ့အတွက်ကောနောက်ကျွန်တော်နားမှာလာပြီးတော့အဖော်ဖြစ်နေနေပြီးရဲ့အတွက်ကောဒါကုန်းတို့လေမြောင်းကျွန်တော်ကျေးဇူးတင်ပါတယ်ဆိုင်မမိုင်ကျွန်တော်တို့အလုပ်ဆိုတာစိတ်နဲ့ခံစားပြီးလုပ်ရတဲ့အလုပ်ကျွန်တော်ရင်ထဲခံစားချက်တွေအနေထိုင်မှပဲကျွန်တော်အလုပ်ပြန်လုပ်ရကောင်းတယ်ဒါမှလည်းကျွန်တော်ရဲ့စစ်မှန်တဲ့ခံစားချက်နဲ့ရပ်တမြောက်တဲ့အမှုတည်နာကျွန်တော်ဖန်တီးနိုင်ပါအဲဒါကြောင့်ပါနေပြောတာဟုတ်ပါတော့ကွာဒါပေမဲ့ငါတော့ဂွင်ပြက်ပြီညာပြက်ပါဗျာဒီမှာဟိုကျုပ်တခြားဒရိုက်တာတယောက်နဲ့ခင်ဗျားကိုချိန်ပြီးမယ်ပြီးတော့တခါနဲ့မိတ်ဆက်ပေးခဲ့မယ်နော်ခင်ဗျားကမြန်မာပြည်မှာရှိတဲ့မန်နေဂျာကြီးတဲမှာ
ခိုးတာအ ਨੇ ဆုံးပဲဒါလည်းပြောခဲ့ပြီဘလောက်ကုန်ယူဖို့ကောင်းတဲ့ဟုတ်လေကြာမဟုတ်လေဟုတ်လေမလင့်မလုပ်ပါဘူးကွာဟုတ်လေလစ်တာတော့မလုပ်ပါဘူးလို့ဟိုငါတို့ရှူတူမန်နေဂျာတွေကလေခိုးတယ်ဆိုတာလေဟိုကုမ္ပဏီကပေးတဲ့ငွေကြီးကနည်းနည်းလေးနေတော့ကိုယ့်ခင်နေကကိုယ့်ဖန်ဒီကဟုတ်ပါတယ်ကွယ်မလုပ်ပါတော့ကွာငါမင်းနဲ့ဒေါ်လာနှစ်ပေါင်မနေတော့နည်းနည်းပဲတွဲကွာတခြားလူတွေမတွဲချင်ဘူးကွာဟိုမရှိတူငါတူပေါ့အော်ဒါနဲ့ညီစောရဲ့အိမ်တော်ရဟိုဘလို့ဖြစ်ကြတာလဲမကောဆက်စုတယ်လို့မထင်နဲ့နော်အဲ့ဒါဆိုဘာလို့ဝေးဆုံးတည်ကျင်လို့ပေါ်တော့ဘလို့ဖြစ်တာလဲဆိုတော့အသွင်မတူအိမ်သူမဖြစ်ဆိုတဲ့စကားလို့ပေါ့ဗျာသူနဲ့ကျွန်တော်เนี่ยချင်းလုံးလာပြီးတော့ပွားစီပွားစီရုပ်နဲ့ဒံကျွန်တော်မခန့်နိုင်တာပြီးတော့ဒီမိမစကားပြောရင်អော်ကြီးကျင်နေပြောတာကျွန်တော်အဲ့တော့အမုန်းလုံးမယ်ဟောဒါလည်းကွာတောသူဆိုတော့တောစဲတော့ပါမှာပေါ့ကိုလိုချင်တဲ့ကောင်တော့ဖိဖိနေဆွဲယူရပါတယ်ကွာအဲဒါနဲ့မောင်လေးမောင်လေးကဘယ်လိုစတွေ့ကြလဲမေးပြန်မလားဒီချင်းလို့လို့ဆိုနေဘယ်လိုစတွေ့ရလဲဆိုတော့သူ့အဖေနဲ့ကျွန်တော်အဖေနဲ့တငယ်ချင်းနေငယ်တငယ်ချင်းနေပြေကျွန်တော်ဖေကကျွံကလာမရတော့သူဆိုရယ်ဆောင်းဖို့အသေးလက်ကင်ထားတာနော်အဲ့တော့ဘယ်ကုန်းသဘောပေါက်လဲပေါက်တယ်ပေါက်တယ်ပေါက်တယ်ဒါနဲ့ဟိုအိမ်တော်ကြီးပြုတ်ခွေရတဲ့အကြောင်းရင်းရအောင်ပြီးချင်လို့လို့ဆိုကိုရကားရရလို့တပိုင်းတစားတူတူတန်းကောင်းနော်အိုပါဆက်ပြောပါဦးဆက်ပြောထူးတော့ပါဦးမကွန်းရင်နော်အေးဒီလိုဒီလိုอ๋อหลบเปลี่ยนดีกว่าไอ้นครไม่ไหนบานี่ดูคราวๆเปียวทําไม่อยากบ่ผิดหรอกแหละโกนครโกละเนี่ยโกบออกไหนตาชิ้นนครก็จะมาลาไหนนี่ล่ะนี่บ่กว่างานี้มึงเอออาจารย์มึงป่วยแล้วนี่ขอมาตั้วจินน่ะชิ้นปูนี่ပြောไม่ได้ซ้ํามาเนี่ยจม่าบ่ารอชิ้นหลูเปียวลุลุไม่อยากมันล่ะชิ้นน้องอยากจ้าเลยอ่ะเลยไอ้เนี่ยมิม่าออกจ้ารอพี่ลีเนี่ยกระพุชิ้นลีเราไม่ทิ้งมันอ๋อนี่ต้วเนี่ยแหละพุลีเนี่ยกระพุชิ้นเนี่ยไม่ทิ้งเปียวซ้ํามาเอ้ยชิ้นเปียวได้อันใดมั้ยชิ
ီစာလေးခိုးလိုက်မလေးရှင်းပါရှင်လူပြောလှုပ်ရှင်နေဆိုရင်လည်းလှုပ်ရှင်နေပြောစမ်းပါဒီမှာရှင်တို့ပွဲလဲအောင်လေကျွန်မမလိုက်ချင်ပါဘူးနော်အရှင်တို့ပွဲဒီမှာလေပေါင်ကိုရောပေါင်ရှည်ရောကျွန်မမြင်ရအသက်ရှူချက်တယ်နေပြီတယောက်နဲ့တယောက်လေးမခေါ်ချင်မပြောချင်မနဲ့ဟန်ဆောင်ပြုံးပြရနေရအောင်မလှုပ်ချင်ပါဘူးတော့ကိုပေါကိုအိမ်မှာပဲမိသားတုံးနေရွရွနေအိမ်မှာတတလုံးအဲ့ဒီမိသားတုံးကိုခံရွနေရောတယ်ငါထမင်းစားမယ်အဲ့ဒါကိုတရားစင်းမှာလိုက်ခဲ့နော်တရားစင်းနော်သိပါရဲ့တော့ဟိုင်းစောင်းမလို့ကွာငါအနဲ့မခံနိုင်ပါဘူးကျမလေးရှင်မခံနိုင်မခံနိုင်ပါဘူးကျမခံနိုင်လို့စားရလေရှင်ရှင်ပြိထားတော့ခေါင်းပြိထားမှာလေဆက်ခေါင်းလေရှင်နှကောင်းကိုပြောနေတာရှင်ကလေပြောလိုက်ခုခုအတတနဲ့တော်တော်တုံးဝေးတာပဲစားရရှင်မြန်စားကိုရက်ကကြည့်အောင天天早上我起来了，你那药我拿来的往里，药来呀，我嘛天天早上呢，早早煮的。哪个嘞？好点嘞？你本身呢？皮皮呢？你本身，没我好呢，煮大了，没煮大了。哎，看到我身上没点吧？没丢的啊，你用我表了，你用讲啊，手机的 video 太大了，你直播里面的你用我表了，你不如开房嘞。不嘞，是播的表没在嘛嘞？喏，我嘛没啥来了我啊，对嘛？ทีแทบโบละเลยอย่างนั้นเราจะทําไม่เอาดีจะไปอ่ะมาดีป่ะน้าอย่าเราไม่อยากหรอกชื่อนี่มีแต่ยอกจ้าเนี่ยท้าให้มาแล้วก็ပြောနေတာวะมาอ๋อฉันพูดแล้วชอบหนูก็ไม่ပြောพี่บ่ไอ้บ่นี่ฉันเมนมี่เงินๆเลี้ยงเนี่ยตายาเนี่ยคาจ้าไอ้หนูก็ไม่ပြောหรอกจม้าชื่อเลยจม้าไม่ป้องไหนอูจม้าเพิ่นชื่อยอเปลี่ยนมั้ยเปลี่ยนมั้ยชื่อหนูไม่ป้องไหนอูไม่ป้องเนี่ยเปลี่ยนๆน้าเลยนี่หนูอะซะบ่วะมาโหไม่ป้องไม่ป้องกว่ามั้ยအဲ့လိုလေပြောဆိုပြီးတော့ကျွန်တော်လည်းစိတ်ဆိုးကြောင်ဆောင်ပြီးတော့ဘီယာဆိုင်ကိုထွက်သွားလိုက်တာကျွန်တော်ဘီယာတောက်ပြီးအိမ်ပြန်ရောက်တော့အိမ်မှာသူမရှိတော့သူတယ်မို့သူ့ဝတ်စားတွေရောသူ့ပစ္စည်းတွေရောဘာတစ်ခုမှမရှိတော့သူ့ကိုလိုက်မရှာပါနဲ့ဆိုတဲ့စာဆောင်မှရေးပြီးတော့ထားခဲ့တယ်ဗျအဲ့ဒါနဲ့ပဲမင်းကလိုက်မရှာတော့ဘူးလားအဲ့ဒီတော့မှတော့ဗျာရင်တော့လည်းသူကစိတ်ဆိုးပြီးအဲ့လိုပဲထွက်သွားပြီးပြန်လာတာပဲလေပြီးတော့ကျွန်တော်လည်းအိတ်ကြဲမှာကိုမိုက်တို့ဖွင့်ပြီးချောင်းတော်ပါသွားတယ်။အဲကျွန်တော်ချောင်းတာပြင်းခဲ့ထိဒီကိုပြမလို့အဲ့ဒါကျွန်တော်သူနေတဲ့မြို့ကိုလိုက်သွားတော့အဲ့ဒီမြို့မှာတော်တမီသားတို့မရှိတော့ဘူးလေပြောင်းသွားပြီ။ကျွန်တော်ဘာမှမရှာလို့မတွေ့တော့မင်းတို့အဖြစ်ပြက်ကလည်းကွယ်အဖတ်အဖတ်နဲ့နှာခေါင်းချီထွဲဆိုတဲ့လူဖြစ်နေဟဲ့မာနေတယ်မာနေအပြက်အပြက်နဲ့နှာခေါင်းတူးထွက်တာအော်လေဖြစ်အော်ကျုပ်လေဟိုကြောက်နာဝရှိတာနဲ့သူကနာပြောတယ်ဟိုနှာခေါင်းနိုင်ဆိုတဲ့အဲ့ဒါနဲ့ရောသွားဟောလေနော်ဘုန်းကြီးတွေးဆိုမင်းမြန်ငယ်ကြီးပြီးပြီဆိုရင်ကျွန်တော်ပိုက်စားလို့ထမင်းစားလို့ရပြီအေးပါကွယ်အေးပါဘိုင်းချက်လေမသားဟင်းနဲ့တင်းကြီးတို့စီဟေးဟေးဘိုးလေးဘိုးလူးဘိုးလူးဘိုးလူးခင်ရလာရဲ့ဟေးဟေးအဖေတို့ဟယ်လိုพอพี่เนี่ยแหละครับโหเลยพอพี่เนี่ยแหละโหงูงูน่าว่าไปป่าล่ะพาไปขวดท่าหึพาขวดท่าว่าพอมาหมดแล้วพอพี่เนี่ยแหละจนเซี่ยปี่ยวนี่โหถ้าจนตั้งอยู่จนมะเนี่ยวะเลยเซี่ยปี่ยวนี่เออกระเมียไอ้อ่ะเบียเซี่ยจนนี่มาจนเท่ได้ตั้วอยู่ตั้วอยู่ว่ะเบียมะเนี่ยเอ้โหเลยจนအထုံးလေးနဲ့ဝယ်လာပြီးတော့လေဒီထက်တပူးတွေကိုကျွန်တော်ထည့်လိုက်တယ်အဲ့ဒါဘယ်ဘူးလဲမသိတော့ဘူးကွာရှာမှဖြစ်တာငါအများတန်းစားနေတဲ့ရစားဘူးတွေလေမင်းကဘာဆေးမလို့ကျွန်တော်ဆေးကျွန်တော်ပဲသိတယ်တိတ်တယ်ဘာဆေးလို့လို့ပြတ်သက်ဆေးဟဲ့လာပြီလားမင်းမင်းဖယ်ရင်လာပြီလား
น้าซ่าดิจาเซฟูเลยดิจัดตาเจ๊แท้ก็งาเตยတော့มาบ่กว่าจรุติจิกาเลยจรุติจิโนจรุเวลาล่ะดิเมียไม่เวลาเมียไม่เตยจังล่ะงาเซฟูเลยมาบ่ล่ะเจ๊อ่ะจรุเอาไอ้อะไรตกกว่าจรุชาก็ไม่ได้หรอกฮะแล้วคะแนนตะบูเย็นเสียเสียดิคะแนนตอกดิเอ้เบยเสียจัดตาเจ๊ซะจรุลาเปียวเฮ้เนาะอ่ะแค่นี้ต่อนะตะบูราซ่าเอาแม้ไม่เอาหาเตยมาบ่กะเมย์บ่าตะบูเล่จะเตยกันบ่าเล่เนี่ยมาบ่จรุว่าเตยจินน่ะดิเมียเตยจะไม่จ
就这些人了，我有得吗？快点找我下面，找我下。我有得没有道理的，那叫做哪家？那木南门啥人？想表达不？要加入第三个手机上面，再给我回吧，老师。哈，没嘛耶，多我们狗们呀，偷溜的。弟妹，弟妹，把你累的这公包单表都冻皮了呢，要加入年纪啊，谁弟弟咱们来着？来人的时候，跟帮田米二少爷算了，表没有舅妈对立。什么？你叫伢子记得考考我那喽？啊？你名字不要那老子包讲了哈？他妈没表现就记伢喽？妈的，叫伢，妈妈本来考几级不？没俺那时候来表你嘛了。谁叫伢子记伢么好的？没那没有记伢呗。阿龙。没俺那伢么少干的喽，阿克拉那表来了。少干了把屁嘞。哎，没得没有，俺那老子包讲就行，没那年嘛，新闻调查来嘛啦。这帮弄的兵哦，你叫伢子，谁的把你嘛身上点嘛，把路上嘛变紧了，问哪里了？哎，好了，你拍他嘛？我拍没奶，我拍没奶。啊，没得用，你不要骗人了啊！现在你拍他嘛？我拍不，我拍不。你拍了，你看到回来俺们瞄了，俺们变来嘛？变脸，变心，变这么好听，你比较好听些呢，哼。啊，这个比嘛？这个比的。妈呀！修理，哪那么快呢？老弟啊！兄弟忙碌，俺们从来他家好吗？忙嘞，就是老板。忙嘛，该给啥的，别让心里悲伤。兄弟忙嘞，要他家没呢？忙的该表你来。老李，小马，小马哩，忙以前不离心里边忙。当别人的弄的，你们自己。哦，我妈的耶 ，sorry 吧，我们妈的有别说了，用徒步都很少人好找妈妈。哦，妈妈，谁要多多吃点进来吗？我们平时能动我阿呗。是啊，哦，阿叔，我们进来玩咯。是啊，你忙的，哦，那妈你要去 A C 对家不？哎，你妈呀你！哪里有嘞？好啊！现在新搞了就哪里有嘞？好啊！你干嘛？这么没良心！现在这家里多了，天明天明的不听的，天明天明的不让逼嘛嘞，不逼了，全都在那。哎，哪里没听的？啊，我现在也不如啥嘞？哎，明天明天，干的才要出表了啊！好啦，俺干的才能往新传家那我们都啥都出发了啦！哎，说嘛要把骗来的嘛，亲友子嘛，咱家阿妹的，啊，姑亲啊，这么好心的骗来把我了啊，多年你多耶，什么？你又是我们家的了，把家给打呗。阿妹，没这样子，俺嘞没有白白的，好嘛？哎，别提到了，刘家那里白白的，俺嘞来没有？啊，不是你们家的呀，不是我家的呀。我想骗你干啥？嗯，阿祖看到了。嘿嘿，听着讲，真的都听着讲，哎。
到，没人到。啊，没人，肯定啊，这里。
哎呀，没有人在了，到没有到，打呼，啊，没有地方看到没，打呼，他今天不露面了嘞，没目标的嘛，没面了的。比你有错的好多几多哎！
ti bi ti de ho ye shwe lai ti ye shwe lai ayya eh wa ba lo bi le wa te pe le ma ha ho wa ta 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 ji lo ma pe le ba ne chano lo da na thime sa ne ha da ho di tai chi ma chano a lo ni mai lu wa ma le ho chano sia ho khane jin ya le tu i nau ye a si ma pi wa le to she yo ti ti u le wa le sen to i sen ti u bu a ku si mo li ba bi o ti ya ho se ma ti si li ba li ta wo ไอ้อย่าบักๆบักจิมองเลยมองตู้ตะคู่กูเลยวนไปไล่บ่เลยตัวเอ้ฮอดแหละอกูเวแข่งเลยดิตอมรู้ว่าใช้ยินเลยล่ะบ่เอ้ก้าเวแข่งเลยก้าสุยกระบะสับหมู่สงว่าทุบแต่ก้านี่สิเด้เอ้เด้งๆเด้งๆเด้งๆอย่าสับหมู่สงว่าก้าตันทุบแต่เลยอะอย่าอะล่ะสงว่าหนีจ๋าเลยบ่อ๋อนุจ๊ะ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 เฮ้ยโอเคโอเคนะท่องเอ้มารู้ไอ้ตายไล่ตายเลยอ่ะเนาะลูกไปขอล่ะจนๆขอล่ะครับดีเออตาไล่ตาเล่นน่ะลูกเลยอ่ะตีไงชิงสู่แล้วเอาไปตาไล่ชิงเข้าไปนะเข้าไปต้องแต่ติ้งสู่แล้วเอาไปเข้าไปเออตาไล่ตาเล่นอยู่เปียกเปียกมาโอเคฮะเออลูกมุเยแหละซีพวายิวมีย้อสินี่อ๋อลูกมุเนี่ยซีพวายิวมีย้อสินี่โอเคป่ะโอเคป่ะลูกมุเยแน่พี่แหละสวยเนาะเฮ้ๆตีเสียละแค่อ๋อเออโอเคแล้วจะลงปิ๊บๆเนาะแล้วซิมเปียงเปล่าได้โอเคเออลูกไทยตาเนี่ยมีหมดเปลี่ยนเลยอ่ะเปลี่ยนอ่ะตัวเตี่ยวแท้มากระแมไอ้ห่าไอ้ลาเนี่ยฮะไส้กินเลยว่ามาดิมีมาลี้ยวลี้ยวเนาะตักปัดเลยตักปัดเลยโอเคๆอ่าปั๊บลงปั๊บเตะตุ๊ดฮะก้อยเหรอจ๋าเนาะก็ใช่หมดเต็มแล้วก้อนเลยก้อนเลยเฮ้ๆว่าแตกเป็ดพวกเราจังล่ะครับฮะจ้าอีเฮ้ยเลิกดิขึ้นแล้วล่ะใช่แล้วคือช้าอ๋อพาวเนี่ยพาวช้ามาดูอ๋อก้ายอันนี้บาลิขอโอ้เจ้าอย่าดิโอ้ดูมีมีมาได้มาอ้าเลยอ๋อถ้าสู้ดูเอาดูบ่าอ๋อเอาเอาดูบ่าว่าปาดิหละโอ้พี่แกได้หนูไปมาอ๋อเออนี่ลูกษาแล้วดิดิซะบ่าวนี่นูเมียๆอูบาเลยอูก้าไล่ตาเลยไม่ถูกษัตติล่ะอัญญีล่ะมาตะชิ้นไล่สู่เลยซุอ๋อจาเดะมางาผ่าอะคุสนรอบ่าวหละคุสนรอบอ๋อเออะดูปิ๊ยปิ๊ยปิ๊ยอะบ่าวเนี่ยติล่ะเออะด่าดิจม้ารูดิปิ๊ยเสียอย่ากูบ๊อกซ่าดิဖြတ်နေတယ်အဲ့တော့ဒီမင်းစုတ်ခိုင်းတော့ဦးပေါ့ဩတင်းเสียတယ်ဘောက်ရှာဖြတ်ဘောက်ရှာဖြတ်လို့စုတ်ခိုင်းတော့အေးကောင်းတယ်ကောင်းတယ်ကောင်းတယ်ဟိုင်းတော့အခေါ်ဦးလို့ကားရလို့ပါအေးနင်ကနင်းနဲ့လိုက်တဲ့အလုပ်တစ်ခုတော့ရှိတယ်ငါစဉ်းစားကြည့်နေဦးเอ้ยโหอควยอควยอควยเนี่ยปัดแต่ตาเว้ยฮะล่ะเออปัดแต่เนาะใส่หมุนซ้าแล้วกูอ่ะดิโหอลุไม่ใช่หรอกดิโกบวายอ่ะโหชอบดิเสียไปยาเราไม่รู้นักกระโดดไปลงอ่ะเราตะแกงใส่ขึ้นเนี่ยอาตุเนี่ยนะสายอยู่มั้ยอาตุมั้ยวะไอ้บ่าไอ้บ่าโหนี่เนี่ยปัดแต่เนี่ยฮะโหกูดิล้อๆซ้ํามาไอ้อควยอ่ะยาวอ่ะซ้ําเว้ยโหดูอนุปัญญาเนี่ยปัดแต่ปัดแต่ล่ะเนี่ยปัดแต่เออโหดิยาวอ่ะเลยยาวอ่ะไอ้อควยเอ้ยโหนี่ตั้วไม่ช้องเนี่ยเล่วไอ้ทุ้มล่ะเล่วไอ้อควยนี่เล่วไอ้อควยจะสารกาจะสารกาဟုတ်ပြီမရှောင်ဆိုတော့နာမည်ရောဟိုစိတ်ဝင်စားပါဘူးဒါမှမဟုတ်ဝှက်ထွားပါဆိုတော့လူနင်းနင်းလေးလေးစမမိတ်ကပြင်လာလေထိုးစရာလားကိုရထိုးစရာလားထိုးဟုတ်ပါဘူးထိုးမတတ်ဘူးဟုတ်တယ်ဟိုမှာမိတ်ကသွားလိမ့်လဲဟိုကလူတွေလက်ဝှက်ထိုးတဲ့လူတွေအကုန်လုံးပြော့သွားနိုင်တယ်နော်ဟဲ့ဒါပြောပြစမတို့လောက်ကကြီး develop ဖြစ်သွားတော့ဟဲ့တို့တို့လည်းမိတ်ကလေးပြင်လာဆင်ကြီးနေရှင်ဖေဟာအင်္ဂါသားဒါလိုက်တာညီညီဆိုဟာရုပ်ရှင်တွေဗီဒီယိုတွေကိုများများရရပါစေဖေဟာအဲ့ဒါမှတပည့်တော်မရဲ့ယောက်ျားကလည်းဟိုရှူတင်တွေကိုများများလိုက်ရပါမယ်ဖေဟာဝင်ငွေတွေလည်းများများရမှာပါဖေဟာတပည့်တော်မရဲ့ဈေးဘိုးတွေလည်းကာမိမှာပါဖေကားများကိုများများရရပါစေကတ်ပါเออๆๆโกรกๆๆว่าสิพี่อ่ะโกรกช้าๆก้าไล่จ๋าจะช้อดลูกมาพี่อ่ะสึกกูนี่อ่ะอ๋อเฮ้ยนี่น่ะเอ๊ะอะลูกนิ้นสิไปกัดท่าล่ะโหฮะตัวจะโหกองอะเราปิดตัวแล้วตู้เนี่ยเม้มมานิ้นสิชูตรีอ่ะแล้วก้าไม่ได้ตัวสิหอบเป็ดขึ้นเฮ้ยอยากจ๋าเยพี่นิ้นเสียฮ้อท่าดิยินดีสวอ่ะดินิ้นสิบ้านโกเว่ရှင်พี่อ่ะมาหลู่มาอสินพี่มาอ่ะตัว
tu si pima yok cha chi ni nyai ya ma lu mi nyai ya ma cha la a la la ka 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 pi ya pi pya so ma ba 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 o yu cha le ku le ni ma ka tha ni le a ku le ni so lo kaung ma ma lu ma kaung ni lu tha lai au ne ka ka so ma da ri ya ni ba au yok cha ye u yok cha na o ka ka ni de u mo de pao sa le ri mi mi pao sa le ri hm a la ne yo kin kin shin shin shi ye la ni ma o pyo san အလကားမမိမရဲ့အဲ့ဒီကောင်မလေးညာလေးရှူတီမန်ညာကိုကတ်ချင်တာမဟုတ်ဘူးသူတို့တကယ်ကတ်ချင်တာဒရိုက်တာကိုကတ်ချင်တာရှူတီမန်ညာဘာသုံးချောက်လို့ရမှာလဲကားမှာခမ်းတဲ့ဂျန်တို့သဘောမျိုးပါမိမရဲ့ဟုတ်ပါယောက်ျားရေအခုကအဲ့ဒီမင်းသမီးပေါက်စားလေးညာလေးဒရိုက်တာနားကိုကတ်ရမစင်ဟုတ်ကဲ့ချာဟုတ်ကဲ့ချာတခြားတဲ့ကိုချားနေရမှာနော်အလကားပါကွာအဲ့ဒီမော်ဒယ်ကောင်မလေးညာလေးဆရာချက်ချက်ဘာမှမကြည့်စင်းရဲတယ်နောက်မိမမှာပြေးပြေးဝါဝါရှိတော်မိမကြောင်းပြည့်ရနော်ယောက်ျားရေအခုခေတ်ကလည်းပြားချက်ချက်ခဲတော့အဲ့လိုပြားချက်ချက်ဖြစ်ဖို့ရတယ်လေဒီလိုဒီလိုကစားရတယ်ဟုတ်တယ်အမကျော်ရှိသေးတယ်နော်အမလေးအဲ့တကူလည်းမဟုတ်ဘူးတမီးလေးအငါခါရတော့အမလေးရှင်ပြောတဲ့အဲ့ဒီမော်ဒယ်မဖြစ်ချင်နေနော်မော်ဒယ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 ်မဖြစ်ချင်နေနော်ဟာတမီးစားပဲနေနိုင်ကြော်ရောက်ပြီနဲ့စားရမှာတော့အပြည့်ကိုစားရမှာမရက်ပြန်ရှူတီပြန်စားပြီတကယ်ဘုရင့်ရှုတိစောင်းဟင်းမို့လေးပွဲတော့ဆွဲလာခဲ့မယ်ကိုကိုလည်းချက်ခဲလိုက်ဘုရင့်ကြာကြုတ်လေမနေ့ကကြာလေဓမင်းတွေချက်ခိုင်းလိုက်ဆောင်မှာတော့ပိတ်အောင်နောက်ခင်းရယ်ဝတ်သားပုံကြီးကြီးလေတလေတို့ကြုတ်စားမှာပေါ့ရှုတိမန်နေကြလေယူလာခဲ့မယ်ယူလာခဲ့မယ်ရှုတိမန်နေကြပါအဲ့တော့တပူကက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 ကလည်းပြန်စားရှုတင်စားအခုချိန်ကစားပြီเนาะအပြူအိုမိမဖြစ်ပြီးရောပါမိမဖြစ်ပြီးရောเนาะတာမိတ်ကလေးများထွန်းဝေးပွားခဲ့ဟိုကဟိုတူကလေးဘယ်လိုလဲဆိုတော့ဒေါက်တာရဲ့ဟိုမိမတယောက်ယူစီးပွားတက်အပ်တယ်အဲအဲ့ဒါစီးပွားရေးပဲဆိုပြီးတော့အဲ့ဒါတိတ်ရွာတကြီးဆောက်လို့တော့ပဲစီရယ်ပါပြီအမေနဲ့သမီးနဲ့ပါပြီရောပါညာပါညာလေးဖြစ်သွားပြီညာကိုကြီးတော့အရင်မတော့ဘူးဟဲ့ကိုကြီးတော့အရင်မတော့ရင်မတော့ပါလဲဘာလို့တော့တာလဲဘာလို့ဆဲတခုလလခဲ့မို့ဆုံးမလားအပြူလဲအိုလဲမခွဲချာပါပါညာပါညာမိမများရောစီးပွားတာဒါဆိုမင်းကအပြူပေါ့ဟုတ်ကျွန်မအပြူပါရှင်အပြူအဲ့ဒါဆိုအခုဆွဲပေးမယ်လေဟုတ်လေပါညာပါညာကိုင်းလိုက်ပါညာပါညာကြောကြိုင်။ဟောတာရ။ဒီမှာစက်နိုင်မရှိပြီ။ညကတော့ဘောလုံးမကြည့်ရ။ခေါင်းလေးကြိုက်ရနော်။တော့ခေါင်းလေးပြောင်းလာခဲ့မှာပဲ။ဟာနော်။ဒါပဲဒါပဲဒါပဲ對沒那麼了了。哇碰射的沒那波蓋你了的。波蓋你了。誒好的咧。我你丹家龍波龍沒記他的高蓋你了的 A 模啊了的。啊高蓋掉嘛拿沒的。啊就我阿弟沒送來唔呀。都都沒去聽啊有啊。西亞文口都有來到啊。他來塞古他來口來的。喏他來幫我送你口來的喏。你瓜都沒說。လာပါလာပါဟယ်လိုဒီပါဟယ်လိုဒီလှုပ်ပါဟိုးလာဟိုးဆက်ဆက်ဆက်နေဦးနေဦးနေဦးဘာမင်းသမီးအစင်းသင်းဖြစ်နေရှင်မရိုက်ကြသေးဘူးလားဘာတွေလုပ်နေဟိုးချောက်တချောက်နေရိုက်မယ်ရိုက်မယ်ဦးမင်းသားဖုံးဖုံးဆက်နေတာမင်းသားပြီမလားသေးဘူးလားဟိုးဟယ်လိုဟမ်ဘာဖြစ်နေမင်းသားဟိုခဏလေးဦးမင်းသားဘောကိုက်နေလို့ဟဲ့ဘာတွေနေဘာဖြစ်တာညာဘောလုံးမကြည့်ခေါက်ကိုက်နေလို့လားကွာလာဖို့တော့ခေါ်နေတာဆရာလေမင်းသားမလားဘာဖြစ်လဲမင်းသမီးတချာချမ်းရိုက်လိုက်ပေါ်ဘာဖြစ်တော့မလေးမဟုတ်လေမင်းသားလာတော့မှသူစုံတွဲလေးဟဲ့အဲ့လိုကိုကွန်ပိုင်းလေးကမှလှမှာပေါ့မလေးဦးဘာတင်းနေလုံးနေပါနဲ့ဘာလဲကွန်ပိုင်းနေကွန်ဘတ်နေရှုပ်တယ်ဘာတချမ်းချမ်းရိုက်လိုက်ပြီးတာပဲ
မလေကားပြီးပြီးရောမဟုတ်လားမင်းသမီးရတယ် MTV တို့ချမ်းချမ်းရိုက်လာအဖို့တောင်းလို့ရှိနေခင်ဗျားတို့ကလည်းပြောရတာတော်တော်ဒီနေဝကလည်းဝင်ဝင်ရှောက်နေတာပဲအလုပ်ကိစ္စနားမလဲကဲဦးဘယ်သွားမှာကျွန်မတို့ကအခုသုံးလိုက်ထုတ်သွားဆရာရှိသေးတယ်ဘယ်သွားမှာတို့နောက်တကားခုအောင်မေးတာဘာဟုတ်မင်းလာတော့ပန်းစရာဘူးဟာအဲ့ဒါပြောဟုတ်ရှိတော့ချိန်ထပြောရတယ်လေဒုက္ခပဲမမှတ်ထားဘူးဟွပြီးတော့မယ်ကားတော့ပြီးတော့မယ်လာတော့တနာကြီးပြန်တော့သုံးနာကြီးပြီးတော့ဟိုထွက်ရတာနဲ့ဒီထွက်ရတာခေါင်းမလျှော်ရတာနဲ့ဟဲ့ရှောက်ရှောက်ကိုခက်နေတာပဲမကြိုက်ဘူးမကြိုက်တော့ဘူးကြက်ကြက်ချင်လို့လားကြိုက်ချင်ကြိုက်ချင်လားလောလောတည်းနေကိုကြိုက်ချင်လားအညာညာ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 ဆရာမကြိုက်ဘူးဒီနေ့မကြိုက်ဘူးဟေးဒီနေ့ပြတ်တရားပဲဟဲ့မလို့ပြန်လာလေတော့ခေါ်လေဩကျင်းတယောက်ဆိုပြီးဖုံးဆက်လိုက်တာအိမ်မှာရှိမရှိတော့ကြစီရကုန်မယ်ကားရတဲ့သုံးအောင်မယ်ဟိုဘောမှာပိတ်လိုက်ပြီအဲ့တော့အဲ့ဟိုလိုက်သွားတယ်သူပြောတော့မင်းသမီးကလည်းပြောနေပြီမင်းလာတော့ပန်းမချင်းအောင်မယ်သူ့ချမ်းမိရိုက်ပြီးပါတဲ့ဟာလွတ်လို့တော့စိတ်ညစ်ကိုကောင်းနေပြီဟွန်းတယ်လေဟေးဟေးဦးလေးဟေးဒီလိုပါဗျာကာလီအေးလုတ်ပြီးမလဲလို့ခေတယ်။နောက်ထပ်ဟိုအဘော၄၅ရက်အဲတပတ်ပေါ့နော်ဟိုနောက်ထပ်၁၀ရက်အဲ့လောက်ဆိုရင်တော့ပြီးပါဘူး။ဟို၄၅ပေါင်းတော့၉ရက်ဗျာ။ဟိုတပတ်၁၀တော့၁၉ရက်အားလုံးပေါင်းပေါင်းလိုက်၂၆ရက်။၂၆ရက်တော့ကပြီးပြီ။အေးအေးအေးယောယောယောအားဟာဟာမိ၁၆ရက်လောက်ကြာအောင်ပဲ။ဟုတ်တယ်။အေးယောယောယောအေးယောဟိုဒီလောက်ဆိုပြတ်တယ်လို့မလဲ။ဟာဘာကြည့်လို့ရဲ့ကြာကြာရဲ့ရဲ့လေဟိုဝိုက်ပြေးရဲ့ copy ပေါ့ပြစ်ရလေး copy ပေါ့ဟိုမဟုတ်ဘူးဒါကျွန်တော်တို့အနုပညာလုပ်နေတာနော်ဝတ်တက်နေတာမဟုတ်ဘူးဟာဝတ်တက်လာလွှင့်ရလေလို့ပတ်ဆိုင်ကြလေအဲလူလူဒီလောက်အကြိုက်ဆိုဘာတကြည့်မကဲဘူးငွေထုတ်ချီစားလို့ပဲကဲအဲ့လို့ဆိုမလုပ်နဲ့မလုပ်နဲ့ငွေထုတ်ချီစားချီစားတော့ချီရစားတော့အဘဘဘီရောဟဲ့ဘာဘာဘူးပတ်ဆိုင်ပတ်ဆိုင်ငွေပတ်ဆိုင်ငွေကိုချီစားခိုင်းတာပါငွေချီစားခိုင်းတာလုပ်နဲ့ပြောအေးပြလို့ပြုတ်ပြုတ်ကွာအေးနောက်ဆိုလူလူနဲ့မရဘူးနော်ကွာကတိကောမှာ3ရက်4ရက်3ရက်လေရိုက်လေတန်လီတန်ခါပြီးတော့ရိုက်ပဲဒါပဲရိုက်ရိုက်ကဲမင်းကြီးကနော်ရိုက်မယ်အဲ့မင်းကြီးတော့မရိုက်ရင်ငါမင်းကိုရိုက်မယ်ဟမ်ဟာလုံးနေတော့ဟဲ့ဘယ်သူဖြစ်လာလဲဟဲ့သူမျိုးလေဟာဘလို့သူထားလေဘလို့သူထားပါကလို့ဘာပဲဖြစ်ဖြစ်ကိုယ့်ကိုထားဟာဘလို့သူထားတော့ဝမ်းတက်တန်လီတာအေးယာဘလို့သူကြလာဘူးကိုကြီးမဆိုင်ရောက်ပေါ့ဟာလာလူလို့မဟာဘူးမိဟာဘူးအဲ့ကျွန်တော်ရှေ့ရပြတော့လောက်ရလိုက်ပြောမယ်နော်ဒီမှာရှင့်ကိုရှင်ဘာထင်နေလဲဒီမှာရှင့်ကိုရှင်ဘာထင်ရှင်ရလေမိမရင်းနဲ့ပတ်သက်ရမယ်ဆိုရင်ရှင်ရလေမိမရင်းနဲ့ပတ်သက်ရမယ်ဒီခေါင်းကြီးပြောနေတာသူပြောမှာလေသူ့ကိုလေသူစိတ်ပါပါပြောမင်းလည်းပြောမှာလေသူကလည်းပြောနေတော့ပြန်ပြောကြည့်မယ်အကောဒီမှာရှင့်ကိုရှင်ဘာထင်နေလဲဒီမှာရှင့်ကိုရှင်ဘာထင်ရှင်ရလေမိမရင်းနဲ့ပတ်သက်ရမယ်ဆိုရင်သွားလေးကိုဖြီးလို့ရှင်ရလေမင်းမရနဲ့ပတ်သက်ရမယ်ဆိုသွားလေးကိုဖြီးလို့အိမ်ကမရနဲ့ဆိုရင်တော့ဖိတ်စည်းတူပြီးနောက်ပိတ်လွဲတဲ့ရုပ်နဲ့အိမ်ကမရနဲ့ဆိုတော့ဖိတ်စည်းတူပြီးနောက်ပိတ်လွဲတဲ့ရုပ်နဲ့မပြောလိုက်ချင်းဟုတ်မပြောလိုက်ချင်းရမ်းလားရတယ်ခေါက်ပြောချင်းမလားရတယ်ရမ်းရမ်းနော်အဲရမ်းမယ်နော်ကဲရမ်းနေဖက်တော့ရမ်းအောင်လွယ်လို့ရမ်းရမ်းကိုရမ်းကဲရမ်းနော်ကင်မရာမထည့်ကြရော်ရည်ရယ်ဒီကနေ့ဒီကနေ့ဟာအချက်ကဘာဝင်လုပ်နေရလဲဟာဒီမှာချွေးတွေပြန်နေကိစ္စဘလို့လာဒီဆိုင်မှာလို့လာဟုတ်ဘူးလေချွေးပြန်နေတဲ့ကိစ္စတော့လုပ်ပြအောင်ဖတ်ဆက်ပါရဲ့ဖဲလားဆိုင်မှာ5 4 3 2 1 action ဒီမှာရှင့်ကိုရှင်ဘာထင်နေလဲဟမ်တစားတခြားမိမရင်းနဲ့ပတ်သက်ရမယ်ဆိုလို့ရှိရင်သွားလေးကိုချီးလို့ကဲကဲကဲမင်းလေးမင်းအကြည့်ရဘယ်လိုရှောက်ကြည့်နေတာလဲဒီလိုတက်တဲ့အကြည့်လေရှင်းမတယောက်မှရက်တယောက်မှမရက်ပေးတာမရက်ပြီးတော့ဘယ်လိုကြည့်ရမှန်းမသိဘူးလေကိုထူးရေကိုထူးကိုထူးရေလာဦးဗျာဒီမနီဟဲ့မင်းမီကိုရက်ပေးလိုက်နော်ဟုတ်ဘူးလေခင်ဗျာလေသူအကြည့်မှားနေတော့အကြည့်မှားဒီမှာရက်ပေးလိုက်ဟောနော်တူကြည့်ပြောနော်ဟုတ်ဖိုင်စင်ပါရိုက်မယ်ဟုတ်ပြီ
5 4 3 2 1 action Dima ရှင်း ကို ရှင်း ပါချင် နေ တယ် တခြား မိန်း လေး နဲ့ ဆိုလို့ ရှင်း တော့ လी တွား လေး ကို ဖြီး လို့ အိမ် က မိန်း မ နဲ့ များ ဆိုလို့ ရှင်း ထိပ် ပြီး တူ ပြီး နောက် ပိတ် ရွှဲ လဲ ရုပ် နေ ဘာ လို့ ဖြစ် နေ ရ လဲ မင်း ဘာ လို့ ရှင်း နေ ရ လဲ မဟုတ် ဦး ဇီယာ ရော မှာ ဦး တို့ ဇီယာ ရီး ဇီယာ ရီး လုံး ပြ နေ တယ် อ่าทุกข์ก็เปียก็เนี่ยไอ้เนี่ยน่องเลยติดอ่ะตาตาไอ้พวกนี้ก็ฟังจ้ะตั้วคุณน่ะฉิบิบิเลยตู้อู้บาจิอ่ะโมนิเตอร์จิเสร็จเอาจิบิเปียวเนาะเปียวจ้ะมาชินอ่ะเลยไม้ม่าเนี่ยปะตะมั้ยส่วนต้อพี้หน่าเว้ยฮะ เอ็งอ่ะไม่มาเนี่ยจ้ะรอไถซี้ดูไปนอกไปเลยจะยกโน่เนี่ยเปียวก็บ่เปียวไล่ฉิงฮึนี่ตีดะนี่เปียวบาดิดาฮะบาดิดาตั๊วตั๊วพอตั๊วเอาล่ะฮะเจ้าไม่ใช่เหรอนี่นี่เสียเนี่ยน่ะอยู่เมียงาลูกอ่ะทุกข์ก็เลยอ่ะฉันใช้ลูกเนี่ยหรอกจะบลูไม่ใช้ลูกเนี่ยหรอกชุดที่แค่เลย เนาะเปลี่ยนนี่เสร็จชุดนี้เบรกเบรกเนี่ยเฮ้ยเฮ้ยๆๆเฮ้ยอ่ะพี่พี่เสียอ้าวโตโตเอ๊ะโอเคมากายใหญ่นี่ดูเอ้ยตะมี้เอ้ยจ้าเลยตะมี้เอ้ยจ้าพี่เอ้ยตะมี้กูอ่ะตรีย่อนี่รอตะมี้โหตะมี้ไอ้ตันเล้นี่ ตมี้เนี่ยไอเดียนเล้นี่ครับอาจารย์ตรีย่านี่ล่ะไอ้แม่ดอกเตอร์ตําแม่ตมี้เนี่ยโหพ่อเราอิ่มพุบกันเนาะเอ๊ะๆตมี้เล้ว่ะอ้ายเลยเจ้าเราปูเนี่ยเชิงปิ๊ดเลยป่ะล่ะฮะพุ้งเลยโตบาเลไอเดียโกพี่ยินพี่ตื่นไปจริงหรือวะตมี้เลยอ่ะเลยซีซั่นหน้านี่ป่ะฮะอ๋อกูอ่ะซาบีน้ําแหละดิกันซาบีบ่ป๋าบ่กูตมี้อ่ะเลยโหฮาบีทุ้ยทุ๊ดตา จักกุ้งบอกเราไทเจ้าเจ้าผมไม่เลยเจ้าเสียล่ะไอ้ตัวไอ้จ๋าอายุ2กันลุยอ่ะเลยใครบ้าเอ้ยเอาได้เอาได้เอ้ยโปรดิวเซอร์เนี่ยดีไดมอนด์เลยโปรดิวเซอร์อ๋อตัวเล็กอายุป่ากูซิงเอ็งอ่ะกูเล็กเท่ามาสิอ่ะอ๋อเมียตาเลยสุดแล้วกูอ่ะกูก็เฉยไปมากูรู้ย้ายอ่ะเมียตาเลยกูเฮ้ยจ๋าอีเลยไอ้กะไอ้ล่ะมึงดีตะกาแล้วเสร็จแล้วเอาตะกามาเสร็จเนี่ยอย่างดากะโพกะโพไม่เมเลยพ้องบ่กูติล่ะอ่าอย่าช
ตรงนั้นอะไรดูจานดูจานนี่นั่นแหละลูกป้านี่ดูได้เทลี่ดีไปยามละก็ก็ไม่ได้จะพี่อยู่แล้วก็พ้นหมดอ่ะถ้าเราไม่ใช่ก็ไม่ได้เลยมาซาบีน้ำอะไรดูวาบีทัวร์ทุกสุดป้าบาดีเลยอ้าวว่าเลยดูว่าชุดที่มันดีนะเยี่ยมเยี่ยมเนี่ยโอ้ตะพงนี่ยังโจรหรือว่าดีเลยซาเลยก็ว่าเลยก็ตีเอาตีเอาเลยนะครับขมิ้นใครมาเอาเลี้ยงไหมดูสิอ๋ออะไรห้องเลี้ยงชุดที่กำมือเด็กของเช่ จ้าเลยไปเลยชั่วโมงเนี่ยแกงเลยอะไรตัวเราพาเลยไม่ถึงเนาะครับอะไรจ้าเลยไอ้บ้าไอ้บ้าเว้ยอะไรอะไรจ้าหนูเก่าจ้าหนูเก่าเอาลูกอ๋อว่าอะไรอ๋อว่าเลยมาเลยแกมีเมียนะเมียนะไอ้แกมีเมียนะตัวก้าเนี่ยไรเนี่ยตัวก้าแล้วมาไปบอกว่ารู้เลยอะไรอุตส่าห์สิเนี่ยตัวคอมเมนต์ตัวเลยมาเต้นตัวนั่นเองมีก้าเขาได้อยู่ตรงไหนเนี่ย ก็ไม่เอาชุดนี้ก็เอาซีเบียตัวหนึ่งครับตัวนี้ดูมีขนาดตัวใหญ่หน้าจีนเลยเนาะจะไม่เลยไหมครับไม่เลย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 ไม่
这把也可别就靠开了，给人民那里，他也搞得过来，我心里挺木啦，哈。你妈爹妈走，我爸听了，好嘞，啊，民那里，给人民民那，哈，这下就有，哈，哎，民那民那，民那不落不落去了，那边。哦，听到没哩？民那民的，你搞了民那嘞，对吗？那把棍扣比较厉害。边多阿妈喏，边多阿妈，我讲明天俺爷爷来你家喏。边，好嘞。
Apa ini ubi yang mama minat ngaji lagi ya? Kami ada juga cuma jenis yang sedang lagi di pulau lama leh. Mesti ngah sila yang ni awam itu. Dia jualan tu kau nak apa? Jualan jasa yang nak. Bayi dua ni. Bayi dua ni. Kau ni minat ni. Bayi siapa? Bayi dua ni. Minat jenis lagi tu. Oh jenis yang sedang di pulau lama leh. Jenis yang sedang minat. โอ้บลูคอมเพลต้าเลยยามมงวยยามมงวยเลยยามมงวยยังไงยังมงวยนับบาลียามมงวยจะมาสัวตู้อุซาเบียมาเบ้ฮะอู้จะเราเจนี่ตะกาเลียวเจนี่ตะกาไม่รู้ย้ายย้ายบ่ไม่ใช่ย้ายเลยไม่เอาเลยเปล่าเจ้าแม่แค่มินิมิอะไรใช่เนี่ยมินาเนี่ยเนี่ยส่งเนี่ยแค่ย้ายมาอ๋อไม่รู้เลยเราใช้อะไรย้ายไปทำอะไรโอ้ก็ไม่เอาเลยย้ายไปจีมินิมิอะไรใช่เนาะมินิมิจะเจ็บเสียงมาบ่เนี่ยอะไรเราไม่ดีเลยกว่าดูบ่ไม่เอาเลยดูดีดีบ่ไห
ไอ้ผู้ใหญ่ไอ้ผู้ใหญ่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 
你，阿妈阿不来，喂，阿妈，贵家孙哦，阿妈阿妈，来，阿妈，我家的，嗯，拉不撒的，我拉撒，来，来啦啦，孙的你阿罗，孙比咋没？嘉义，嗯，比你这些哦，兄弟姐妹太来着，嗯，兄弟，朋友，嗯，没拿来的呢，没拿追来没啦。 没没拿呢，帮忙下手比较多，就那那那谁进来过，就一路的家人路来啥嘛？哦，对，好比说，家里过路都搞不不下来，没不哩，没搞不不下来，没哩，地他转转那么不，生意有生意那嘛，我叫那边，我叫那边来，哎，阿那边，阿那边，叫那边来帮下那边，好好好，那里，啥都好哩，有人家的媳妇吧，啥都好，我爷爷在家里屋里，这看你别装骗了呀，好，你那路在家里屋里。 连理财，哦，哥，给那边个表姐，给理财嘛嘞，你那边是哥啊，哦呗，哦哦，不一样嘛，阿里啦，阿姆嘞，你那我干就是阿里，哦，就是这嘛，你那边是哥，别那赔不他嘞，哦，好，好，不讲嘞，不讲嘞，不赌啊，好嘞，别那乌纱被先借嘛，哦，好嘞，就是这嘛，那那那那乌纱干嘛吃不？哦，那那见到你比较嘞，嗯，哪一老的？哎呀，哎呀，哎呀，搞了呀，你们啥不那干那不弄不呀？ 阿叔，咱们吃饭，吃饭，吃饭，看你了，吃饭，俺老姨家里家里的，就李家的，吃多的。好家伙，哎呀，没那，你不认识，谁？给了你个表舅了，谢谢阿姨你吧。好，哦，阿叔，就是王大爷没那，嘿嘿，就是俺老牛朱三爷没的，后面那一高的，咱那提皮才钱啊，咱后面那哦，小包本的也了没啊，毕竟来了，是吧？就是朱三爷，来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 ，
เดี๋ยวนายยังเลยทำมันนายยังกูเดี๋ยวนายยังไงโอเคว่าโอเคว่าโอเคโอเคเนี่ยอ๋อชุดเดียวมาว่าไอ้ตาต้นเนี่ยพี่อาบุกคนนี้อ่ะพี่ดีเท่าไหร่ยังบุกคนนี้พ่อบอกว่าจะลองเสด็จไปไปเลยจ้าว่าเสด็จไปไปเลยว่าพี่อาเสด็จไปเนี่ยไอ้ที่เรียกจะต้องเลยเดี๋ยวมาบุกว่าเมียได้นะจ๊ะตุ้ดไปเลยต้องเลยจ้ะอ้าวเสด็จมาแล้วจะไปดีไหม จะนอนเสียไปจะรู้แบบนั้นเนาะเออเอาเดี๋ยวเอาเดี๋ยวคริสต์มาสตัวที่เชื่อสุดเลยดูดิโซ่อะไรอยู่มันจุดแรงไม่ใช่ดิเฮ้ยจะนอนดีกว่าจะนอนมีน่าจะชอบ จันทร์ดีปูนั่นแหละไม่น่าพี่เนี่ยมาเลยเขาไม่พี่เนี่ยมาเลยเปลี่ยวอ่ะเขาเนี่ยเชี่ยวเยอะจังเยอะเชี่ยวเยอะเลยเขาจะต้องดูดีจิตตาดีไปชอบไปแบบนี้เลยสั่งเลยอ่ะพี่เนี่ยมาเดี๋ยวมึงจะต้องรับผิดชอบมาเลยเจ้าเจ้าขนาดไหนเนาะโอ้กูจันทร์นี่กูจันทร์ไม่น่าพี่จันทร์เลยจันทร์เสียชีวิตได้อยู่เลยจันทร์ไปสั่งสุดเลยกูสุดไปสั่งตัวเราไม่มาอย่างนี้ใช่ไหม
哦，好啦，看来咱们老几，啊，我看咱们四大人都是明明的，啊，我给看咱四大人，我这四大人比我比着没路标了，到底什么事？哦，咱们嘛，我讲理性，哎，老师，你先回答来，看咱阿爸，爷爷都讲讲呀。 家里面干没？这方面，你一个孤人。孤人。这一个孤人。孤人。哈，俺那一个老漂亮，爸爸家的那边，我那个老漂亮，爸爸家的那边去，哈哈哈。可别没有摆你了，哎。搞谁家的？哎，爷们，可别没搞谁的。你的外面路了，我的掉开门路了，咱那路外没姑娘了，我一个孤人，那钱也没有了。哦。 嘛嘞，阿皮咱来路没得发嘞，阿皮，哎，俺路俺路得路标没得吧？哦，俺路没，哈，你说，俺家老路要的，俺家伢子叫他抢到我家的，哎，俺看见，人家被摆了，等俺来，等俺路，你他妈摆过来的，路标嘛摆到了，没得到了，今天就，你他妈没到了，第一次人家骗死的，对不对？俺不买那么摆，我哪里对不对？这里对不对？ 啊，你萝卜你那个，你见到快去。你搞些了吧？见到地油，地间的你看看，不是见到没见到吗？见到没见到吗？全是宝。进来一下我好，进来我那是，哎，进来那是新疆面那里的，看伢老一家毛毛高，看伢老不那么高。好，好，好，进来的，哎，还有一个大炮，比方我屁股的地胸那么白来的。好，OK，OK，OK，小炮，背那套。呀。 来个阿皮来嘛？阿来阿妹要的，来个好，喏，我泡面吃的，就一家，喏。那你这个见到变男的？光有点子呀的，来个阿妹啊，喏，吃到那小高包店里边。变啊？没那地要对不对？这老多钱啊？这个，喏，好呢，喏，好，奶奶钱啊，好，奶奶。 泡面，喏，泡面不就啥？啥呀？泡面，喏，泡面不就啥？OK。看咩啊？喂，那个，人家们家那个在那，那对的，那手中有多啊？泡拉面，好，泡面那个泡面面，泡拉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 面，泡
ตัวเนี่ยจ่ายได้เลยได้เลยจุยดิสิเนาะอ๋อบ่รู้ดิเจ๊ซ่ากาอ๋อเจ๊ซ่าเจ๊ซ่าจุยดิเลยน่ะเอาไปเจ๊ซ่ากาเลยเป็ดตองนี่เราไม่รู้กี่บาทใช่ตะคู่เราสิเดี๋ยวโหจนเราก็ตัดมาตัดเนี่ยสีกาเจ็ดดิไต่ไต่นามาเราใช้ไปอ่ะถ้าบ่ถ้าบ่ไล่นามาบ่ยามมาจ้าเราบ่บ่อู้ตะนี้โห 3 สีแม่ใหญ่มั้ยตะนี้กี่ตะไหนยောက်ล่ะแม่ 3ไหนที่ไปใหญ่มาเนาะไอ้3ไหนที่มาไอ้3สีก็ปล่อยเอาอย่างเนาะอ๋อไอ้เราจะเราคนไหนลุกไปบ่มั้ยเสร็จเสร็จแล้วสิลุกไปมั้ยเตชาบ่าวแล้วโหยาด่าดิทุบไปมั้ยบ่ายาด่าดิทําไมซาบี้เอ้ยตอกกุ๊กตุสร้างเกตุอะเราเดียวนี่ล่ะบ่ชุบดีตาอย่าเดียวยาด่าบ่อกอย่าล่ะครับเนี่ยเดี๋ยวมาพี่มาจนเนี่ยกูอ๋องเนี่ยเนี่ยเอาไปสิเดี๋ยวตาอีกาวน่ะซุโลอ๋อบ่ฮู้ยาอย่างนี้ป่าวโอเคครับพี่ล่ะๆๆโหต
တာရှိတယ်လေကိုတန်းနေငါလေအများကြီးအားတော့လဲတမီရုပ်တွေတန်းကိုစီးတယ်ကျယ်ရရခုမှမရှိတော့ဘူးဒါပြည့်ကျယ်ရရပေါ်ရောက်လို့လားဖြုတ်ရောက်လာတယ်ပေါ့ဘာလို့ဖြုတ်လဲဟုတ်ပြီခိုးကောင်လာပိတ်နာတယ်နော်ခက်ခက်ဆိုတော့ဒီကျယ်ရပိတ်နာတယ်ဟာပရိုဂျက်ကြီးလာတယ်တွတ်ချူတွတ်ချူတွတ်မင်းသားအရာလူတယောက်လေတော့ဘာတူလဲလို့လိုက်ခိုင်းတာဟောကျွန်တော်ကငက်လာတယ်ဟာဟောလက်ရှာနေလဲပြောတာလို့ပါလူလေးမှာပီလီယခုံလေးရောက်လေအဲကစ်တီပီလေးရောက်လေအဲပီယဆန်လေးရောက်လေနောက်ဆုံးလေရက်ချာမရောက်လားဟင်ရက်ချာရောက်ကျွန်တော်ကခိုးချင်လို့လာဗျာအိုးလူရဲ့မင်းဆာလာပြလာပါလားဟောတလေတလေအေးဩမင်းသားလည်းရှိတယ်တလေတလေလည်းရှိတယ်အပလုတ်ချူစားလည်းရှိတယ်မဂျာလေးလည်းရှိတယ်ဆိုတော့ဩမင်းသားရဲ့ရဲ့လေးနည်းနည်းနှိမ့်လေရောဗားရဲ့ရဲ့ခမရဲ့ရဲ့ညီအောင်ဘမလည်းဇက်ဇက်လည်းမရှိမယ်ကျွန်တော်ဘလို့ရဲ့ညီရပါလေအေးအရာတလေတလေရလေဇက်ဟာအကြီးမကြီးဘူးလေမင်းသားရဲ့ရဲ့အကြီးကြီးလေ
ว่าลุงเน้นเน้นเพราะว่าจะกัดเที่ยวอะไรเนี่ยมันจะตะปูพี่ตัวละเลยใช่ป่ะเจ้าอะไรเราไม่ใช่เนี่ยเนาะเจ้าก็เมน่าเอาจีบอยู่ใช่ใช่หรือเปล่าเจ้าก็จีบอยู่เมน่าเอาพี่อยู่ใช่ใช่อ่ะอ่ะอันนี้ที่เลยกงตัวบีตาลีตาเย่อ่ะอะไรเสร็จแล้วเขาเนี่ยหูเข้มเงียดูชาบิโอใช่ใช่เจ้าว่าไม่ใช่ใช่ป่ะเจ้าว่าสารดูกูยิ้มบ้านใช่ใช่ตาเย่แกจีเลยเนี่ยเจ้าเนี่ยไปเลยเอาที่ไหนกูว่าเลยช่วยมาเจ้า
ไอ้ลูกเป็นอะไรเนี่ยยัดเงินที่ไหนกันเนี่ยฮะล่ะเฮ้ยใจตุ๊กมันจีเลยอ่ะกูอะไรตุ๊กเสียงเปล่าพี่เลยเนี่ยตุ๊กบ้านลูกเปียกเปียกปรี๊ดแต่ยัดที่บ่จ่าเลยอ่าตุ๊กท้อเพียบเปียกมาไอ้ช่องชุบเปียกมาอ่ะกงเจ๋งเนาะเงี้ยกูเสียเลยเอ้ตุ๊กไปเลยตุ๊กไอ้เจ้าอัตตาปีวีอ่ะโจตีมีรถเสียงเหมือนกบีอ่ะอีล่ะฮะอ๋อหรือล่ะอ๋อสีบัวสีบัวสีบัว ฮัลโหลฮัลโหลเสี่ยต้องมีเมาส์มาอ๋อไม่มีเกี่ยวโอ้ยต้องมีดีแล้วนั่นแหละเราจะรู้สิยังคงมันได้ตั้งจีนดูตรงอยู่มาเลยกองนี้พูดไม่พูดตัวเพียบไปยามเสียเลยฮะโอเคโอ้พี่เราต้องเงินเดียวก่อนเลยต้องมีเงินตามมาตั้งใจไปบ่าวเนี่ยอ่าโอ้พี่เรานั่งดูกูจะดีเสียเลยโอ้กองนี้ดูกูอะไรไอ้มาการ์เซเมนไหนมาอ่าร้านไหนไปบ่าวอะไรการ์เซเมนอ่าจะมูตั้งมีบ่าวอะไรขันอยู่เลยโอ้ต้องยังเราเนี่ยเจ๊ใหญ่ไปรู้ยังไง ฮะต้องยังฮะเฮ้ยผมมึงเดี๋ยวเอามาบ้านเลยมามาอู้มามาอู้เนี่ยมามาอู้เนาะที่เราเลยอนุญาตเนี่ยเราเลยในโซเชียลแค่เนี่ยมีเรื่องอยู่ก้าวใหญ่มีเลยฮะที่อาจารย์โยมมาเนาะอาจารย์โยมมาละเนาะมีเรื่องมีเลยที่เราอนุญาตเนี่ยเราเลยโซเชียลแค่เนี่ยจะหาได้ยังไงเพราะที่อาจารย์โยมสิ่งฟุ้งเฟ้อไปเรื่องคนเอาในด้วยเจ้าอัตุเดียมาเลยเนาะทำไม นั่นเลยโรเจนว่านุ่งยังไงเนี่ยจ้าเนี่ยไม่ชูพี่เราโกมันนี่เนี่ยลงซาเลยลงซาไม่ได้มีเนี่ยกางเนี่ยกูนุ่งยังไงเด็กแก่แต่งหัวท้ายไม่ได้มีเนี่ยกางเนี่ยนุ่งยังไงเด็กแก่แต่งหัวท้ายไม่ได้มีเนี่ยมีเราเนี่ยไม่ต้องหัวเฮ้ยทุกข์ข้าไปใครก็เดบินี่ ไม่ต้องมีอะไรดูมาเชื่อหรือไม่เอาเดี๋ยวไม่รู้เลยเชื่อจูเพียมาเนี่ยใช่เดี๋ยวเชื่อจูมาแล้วเพื่อจูเพื่อจูเชื่อจูหมดเพื่อจูเพียมาเนี่ยเป็นเจ้ามาเนี่ยนอกเดียวไม่รู้เลยพูดไม่ใช่อะไรพูดไม่ใช่เนี่ยการเซ็นไม่ได้มาเนี่ยช่วยเชื่อข้าหน่อยเอาไว้ตัวอะไรการเอ็มไม่ใช่เด็กสิที่รู้ดีไม่ใช่เด็กทำไปรู้มาบ่ข้าตาเมน่าเมน่าเจียบยานอะไร บอกเมน่าเจียบยานอะไรเมนมีอะไรไม่ใช่เขาไปโน่นเลยบอกเลยเมน่าเจียบยานอะไรเมนมีอะไรไม่เอาเจียบยานอะไรเมนมีจะยานอะไรอันนี้เป็นยาบ้ามาไม่ใช่บ้ามาเลยน้ำมาเลยลาบ้าไปแม่หมอเลยไอ้ดินเลยบ้ามาไม่ลงเลยไอ้อันนี้เป็นยาปีวาชีเลยเมนมีจะยานอะไรแต่จีรุสุรุปรุจุจ่าใจมันบุจริงหรือเปล่างั้นไม่มาลงนะถ้าไม่รู้เลยงั้นไม่มาเมนมีเตียนยาลูกไม่เนี่ยที่เราปูเลยยังรู้เราเมนมีเตียนยามาเลย อ๋อรู้เลยรู้หัวเนี่ยจะรู้หัวช่วยอะไรไปเลยก็มาเลยไม่ได้เลยก็ไม่ฮะไม่เลยไม่เลยไม่เลยไอ้ก็มาเลยอภิญญาเลยบ้าไปนี่เลยเดี๋ยวไปโน่เมโน่ไอ้ดูกันมึงอะไรเดี๋ยวเราโม้กูอภิญญาเงื่อนเป็นเงื่อนเป็นเงื่อนเป็นสุรางาดูยุ่งชินโลกายะเข้าด่ากูไปบีกูที่ไปบีกูที่ไปบีกูบอกกูรู้ไม่รู้ต้องแทงสองเดียร์ไหมเนาะเฮ้ยอ๋อ แม่ก็ได้ยินนะพวกมันก็มาเรื่อยๆฮะดูสปอนเซอร์เนี่ยอะไรวะดูสปอนเซอร์เนี่ยดูชีวิตอ่ะฮะดูสปอนเซอร์มาใจดูสวยไหมกายดูรูดันอะไรพี่ตัวไหมฮะก็อีพี่ตัวไหมสปอนเซอร์จะเรื่องอะไรเนี่ยมาบิวยาวดอมาเว้ยได้ไปเดี๋ยวบอกว่าอย่างกูนู้นเปล่าหนอนะเว้ยแกไม่รู้หรอกแค่ไหนจะได้อะไรกูตัวมินิมิติโลชีดีสุดจนจะได้อะไรเนาะ
那咱这也不买，是。俺这这片全部得砸了。妹妹，年龄大点也要。好，给，那先回来回来一下呗。 怎么样的呀？学的呢？怎么也没有人教下我的，对不对？嗯，怎么样的？我肯定的，怎么样的？我买个一个，我来订单子，不一定单子，单子不要收嘞。嘿，好点好点好点，我打算不要上路，他们不会写的，怎么一点点的，你不会的？OK，我会的，不能用我的。这。 我的，我那不能用西的。我是要我来，我来的，我很大的，我来也，我那路我来也，我生意路我来的比较，下一路。这个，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 这
ဟိုဟိုလေးကိုတမီးရဲ့အမမိကဦးတို့အိုးစားမှုတော့တော့ပုံမှားလို့ပြောတာ။ဟုတ်ကဲ့အရန်စားကြတာပဲ။ဟဲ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 ။ဟိုကလေးပဲ။အဲ့လိုမိကလေးတွေနဲ့နေရတယ်တမီးလေးနဲ့နေရတယ်ပြောနေတာ။အလိုကျတော့တူတက်လာကိုယ်ကိုစဉ်းစားလို့ပြောပါဘာလို့ပြောပါဦးမသိဘူး။ဟိုဒီလိုလိုမိ။တမီးလေးပြလိုက်အောင်။ဒါပေမဲ့တမီးတို့ဒီကဦးတို့ဖုန်းဆက်မယ်ဆက်သွယ်လို့ရမယ်ဖုန်းနံပါတ်တူတယ်နော်။ အဲ့ရွာကလေဒေါ်တိဒေါ်တိဒေါ်တိကိုခေါ်ခဲ့တယ်ဒေါ်တိမရှိဘူးဆိုလို့ရှိရင်ပို့တောင်ပို့တောင်ဦးမြေလားပို့တောင်ပို့အဲ့ရမှာမရဘူး၃ရှိ၃ရှိတက်တက်ကောင်ကအဲ့လိုဆက်လိုက်အဲ့ဟုတ်ပြီအဲ့ဦးညီဦးညီမြေလားဦးညီမရှိလို့ရှိရင်ဒုံမြတ်ဒုံမြတ်ကဲကဲကြာကျွန်တော်ဆိုရတယ်ကျွန်တော်ရသွားပြီရှင်တက်တခုဆိုရပြရတယ်မမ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 မ
Tiêu ra đi ăn rồi lên lại. Ok, nấu tiêu bò, nấu tiêu bò. Tấm đi lên nán nào về. Ok, tấm đi nằm bây giờ. Bà xin đi ra là, mình nghe nó. Khó. Tấm đi lên, tôi bình dạng, mỗi tạc đi để chỗ đẹp. Phí ý tên lên xem mà. Phí ý tên lên xem. Ồ, cái hút bà lão phí ý rồi đấy. Mỗi đông đà đi, hoa như tấm đi đi. Phí ý tên lên xem, đàn kì bà nằm hồ vũ. Ừ, thả lệ. Tấm đi dấu xin đi video đi mà. Tiêu sống là bao lại dạy. Tấm đi tiêu đi ở cả mà, tôi khám bảo vũ ạ. Tây yên tiêu. Ok. Chúng ta mới kết cáo là một cháu mà. Tây yên tiêu. Ở đâu rồi tấm đi cho nó bà đó mà bố. Mô đi. Nè, tôi yên tiêu khả giả đâu. Chị nhìn nháy mình cho nó bị bà đó mà bố được ở đằng kia rồi. Tấm đi mì bà đi ạ. Hả đâu chả? Mà mì gà rồi, xin lãnh phần nhà bà đấy. Thế ạ. Mà mình nhắc đến lâu lâu này, xin lãnh phần nhà đấy là. Cái đó là thật khai không đó. Dài dài. Tấm đi ngủ đó mà ngủ đập rồi nó. Tấm đi ngủ đập. Mô dì ăn mà lâu rồi mình. Mô dì ăn đủ giá thương ngủ khai mẹ. Như thế giải truyền giải. Hết rồi mà là. Ôi truyền tay cho nó lấy truyền tay cho nhà rồi. Dạy đủ ăn đập hó tầm gì. Hết rồi mà là. Tấm đi toa lùi giả bí. Tấm đi xa tờ lùi giả mà phun là bởi lì kìa nó. Tấm đi ngủ đồ xa tờ mẹ lì. Tấm đi ngủ xa tờ lùi giả mà phun là bởi lì kìa nó. Tôi đã thú xì cái năng là sao mà nó phải mình phải mình cái năng là cho sức khỏe đi cái năng là lên một lúc ok nè có mà liên tài à nè có biết không mà con này chết rồi khó đây ok tiêu chị đi chị nếu rồi à lão lấy cái lùm này mà con vali mà là phí tao mới đi được nhà này phí nhà ta thì sao mà ngáo đuổi chú ghẹ mà mới sinh ra gì thì suy ra mới là chị được luôn đó à nước gì nhà mu mu chỉ là đang muốn thuê sao mà này đó là lâu sau này là quên đi chị được luôn thì cái hoa là yên cảm biết rồi sinh ra tan tan là lâu đi rồi lâu hơn chị được xí vào đấy nghe này ha
这哪里要过？这游戏谁来？给，哪里要的黑？怎么样哦？我可以订单接没？嗯嗯，哦，怎么样你呀吧？怎么样没？一个人吗？一个人吗？我你呀，做陪你的。我怎么样呀吧？我怎么样做个亲戚呢？哦，把你小表女嘞，怎么样嘞？没米呢吧？啊，一年嘛，怎么样嘞？哦，你妈这苦劳妹妹呢？哦，你妈妈哩，员工嘛，你妈玩玩玩那些的。嗯嗯，哦，怎么样？得看出吧？哦。你比伢我把他那巴掌落，别比我问给伢嘛。他把我别比我来了。哦，我体重别当标了。哦，我嘞，哦我嘞，咱嘞我，行动啊，丢上都不了。嘿嘿。那钱我收来了。嘿嘿。再帮我加一壶来。嘿嘿。哦，那种毛的蓝小脚那个，那个毛。黑马叔。哎，嘿嘿，注意来着，哎，以前嘛那不是没得嘛，阿罗嘿嘿嘿，对了，马路注意嘛，不然路没得嘛，阿罗。啊，没得点么？没得么的呀？我只能，只能先问他一下。哎，你先问他，他先问他一下。我看他底下几位啦？我就没嘛，你是就业工人那里，你慢慢把他耶，我为啥工人耶？我哪能背那耶？比如说，他别不说工人，我哪里还容易的？在哪里？啊，工人呀。好多好多，不离眼啥了。嗯，反正你们话也不收房租一百块，我哪里也难你哇。可那都用不着我来你都表呀，我们那钱再不三也没了，还欠你了。他不有去咱高房的工作？啊，工作去哪？我过来。那你多少嘛？不如，哎，呀，这位先生嘞，福建啥味？喏，阿彪，阿欧，没嘛皮皮哟哇，没嘛皮皮哟，喏。我都啊，你不留嘞，做着着来耶。哦，没嘛掉鱼，西瓜打的，哎，阿西瓜也别熟着，阿那带鱼阿的鸡烧着了，没事呀。八米呀，没得，咱们得八米哟，八米啊，八米啊，你去哪里呀？哦，你家乡嘛，咋不黑？
鬼叫啊！哎呀，没道理，把刀砍了你。暖炉烧下，暖炉。啦啦嘿，摩索马拉，啊，漂亮乌勒么回家，巴巴呀巴呀，美满呀罗西瓜。他说什么？漂不？好，怎么漂啊先？啊漂？啊，他说不穿没买嘞。好嘞。人家老板的东西，怎么黑？电马里，给雷宝怎么黑？嘿，俺那里人倒闭了，没下午的，明米弄毛多，没下午，这个人原来就不低下来的，对不对？别他，我给他急刹刹，回头都走都跑别他了，你好比，嘿，咱们那么低吗？过了。那我表姐来休息了。你妈嘞？我第二天呢，一样我住你这边。嗯。哦。都不都来住你那嘞？叫我妹妹嘞。是。不对，不对，你妈没爸来耶，被奶奶挖来耶。比如自家表姐碰见人家表姐嘞，叫那我公公住呗，多多住了呗，对吧？哦，是啊嘞。哦，那边住不下就住不下呗嘞。他说：“我一闹那不，我你妈给我留留钱的呀。”哦，我留过，我留留片多少？钱？哦，我留了嘞，这个东西嘞，我家里头来的，你家东的是留留片钱的，不过你家那太窄，你家阿妹妈过得行，阿怎么留留啊？那卡片东那边片多了。嘿，新路要家里嘞。你们哩吵来着呢，吃钱我留留片片多少了呗？哎，你家哥的家呢，吵架比嘴巴子多。阿妹，阿哥，姨娘是比大。阿母，我哩，姨娘啊，乖你了吧？对，这弄呢，这弄没蛮厉害哩，看不登路自家娘家人呢，别在那皮皮哟，姨娘乖你家啦，记住皮皮哟，这弄都叫你别没肉没表玩呢，这弄哩，哎叫你别没身上人。便秘加了也来，怎么爬路嘛都没有？哦，所以，不如提前卡表一包，还是来打所以。明天哎，苦情叔，恁白是有娘叫你回来挂，娘叫你刚来问来，那不路嘛都没有了，俺没有。今天我是第一样的了吧？好，跳舞爷爷。
ဇက်ထဲကမင်းသမီးရဲ့ character ကအိမ်တော်ရေးအဆင်မပြေဘူးเนาะအဲ့ဒီ feeling လေးပဲရှိနေမယ်အခုဒီ scene မှာပြောမယ့်စကားတွေအားလုံးကိုအဲ့ဒီအိမ်တော်ရေးအဆင်မပြေတဲ့မှုလေးထည့်ပြီးပြောမယ်เนาะကျွန်တော်ရှေ့တက်ပြီးချက်ပေးမယ်เนาะနုံညံ့တဲ့နှလုံးသားတစ်ခုပိုင်ဆိုင်ထားတဲ့လူတစ်ယောက်အတွက်နုံညံ့တဲ့နှလုံးသားတစ်ခုပိုင်ဆိုင်ထားတဲ့လူတစ်ယောက်အတွက်အရာရာတိုင်းဟာခံစားချက်တွေနဲ့ကြီးပါပဲအရာရာတိုင်းဟာခံစားချက်တွေကြီးပါပဲမောက်ဒီထဲမှာမပါတဲ့ဟာတွေမပြောနဲ့လေဟိုကျွန်တော်တင်ပေးတဲ့ဟာကိုပဲပြောနော်ဟုတ်ကဲ့ဟုတ်ကဲ့တိမ်ညူတွေကြောင့်ငိုခဲ့ရတယ်တိမ်ညူတွေကြောင့်ငိုခဲ့ရတယ်တင်ညူတွေကြောင့်လည်းရှိခဲ့ရတယ်တင်ညူတွေကြောင့်လည်းရှိခဲ့ရတယ်တင်မဲတွေကြောင့်လည်းရှိနေခဲ့ရပါလားကျွန်တော်မတင်ရသေးဘူးလေအိုးအဲ့ညာလေးကနေအဲ့လူလေးများထည့်ပြောလိုက်ရင်ကောင်းမှလို့ဆရာရဲ့မဆိုးပါဘူးပြောလိုက်လေပြောလိုက်ပြီးတော့ခဏနော်ကိုရုပါလေเออมิชาไทน่ะเลยซ้ําဝင်กันมาป่าแล้วเนยจุบิชาตาแน่นี่ดิกว่าแม้มาชาไม่ตื่นขึ้นครับเนี่ยเปียไอ้เนยจุบิเราตื่นออกมาชาနိုင်หูล่ะเปียโหมิรุจองเนี่ยมาชาดิเปียมิรุจองออกกะบิรุตอกน่ะมามิรุคณะๆบาบาเปียเลยดิโอ้โหอ่ะอีเบรรุหลูเม็งกะลีจ้ะเหรอลิโหญุส่งเนี่ยญุจุบิโหมิรุจองต้องส่งเป็นหน้ามาท่าซะติเลยโอเคเสียโหรู้ดิโหมิรุตองอ่ะบิรุบิรุออกแท้มาอะเนาะခရအကြီးမြင်လာခဲ့တော့နော်။အပြီးတော့လေကျွန်တော်ဝမ်းကိုက်ခြင်းသလိုဖြစ်နေတယ်ဗျာ။ကျွန်တော်တောက်နေကြဆေးရှိတယ်။အဲဝဲကဲစမ်းပါ။နာမည်တော့မိတ်နေပြီဗျာ။ဟိုဗလဲ။ဘတ်ဖလိုလေးဆရာ။မက်ဟိုဝမ်းကိုက်တာတွေဟာကြီးတော့လေမက်ဖလိုတောက်ရင်ပြောက်တယ်။ကောင်းတယ်ဆရာရဲ့။ဟိုအီပရန်ဝမ်းကိုက်လည်းလို့ပဲမက်ဖလိုတောက်တယ်။ဟုတ်ဟုတ်ဟုတ်လေ။မက်ဖလိုပဲဝဲခဲ့လိုက်ရောနော်။မမြင်တော့နော်။ဒါပဲဒါပဲ။အင်းဒီဟိုတစ်ခေါက်လောက်ဖတ်ထားလိုက်နော်။ဟုတ်ကဲ့။ကဲအစိုးရပါလိုက်တာအတွက်ပြီးတော့ရှူတင်မနေရဂျာကြီးအတွက်ဟောနောက်ပြီးတော့ဒါကဒီနေတော့ဒါမင်းလားမင်းလား9ယောက်မင်းသမီးယောက်မင်းသမီး9ယောက်နော်တက်ပေါ်ပါဟဲ့ယောက်30တာမာနာတယ်မလား35ယောက်ဖြစ်နေတယ်အဲ့တော့ဘလောက်မကျူလိုက်နော်30ပါ30ပဲရအောင်ဘလောက်35ယောက်ရအောင်အဲ့လိုမလုပ်အောင်လေအဲ့လိုမလုပ်အောင်လေဒီမှာအရှင်ရုပ်ကြည့်တယ်မှာအရှင်ရုပ်ကြည့်တယ်မှာရေရှည်လုတ်နေရှိသေးတယ်လေတောက်ကြည့်လေတောက်ကြည့်လေနော်ဟိုဆဲဖွဲ့တာကောင်းလေဗျာဟင်းပုံတွေတောက်မပင်းနဲ့တော့မပင်းနဲ့ပြောလားဂျာကြီးကဖြတ်မယ်လို့တော့ဒေးလီဖြတ်မယ်လို့ပြောတယ်နော်မင်းသမီးသွားယူလေညနေညဂျာကြီးအတွက်ဟိုဟင်းပုံလေးလေးခွက်လေးခွက်တော့ပါစေပါစေဟောပေါက်တယ်နော်ไปเลยบายตุ๊ดๆก็ไม่รู้จะไปจ้าโอเคมาโชว์อีกนี่เนี่ยแค่ไปโอ้เดี๋ยวนี้แค่ไปเอาเนาะฮะแค่ไปเอาเนาะจ้ะมีเนี่ยเดี๋ยวนี้ก็ตะอาตะอืมไม่รู้ชาดีกว่าเนาะเดี๋ยวนี้ซ่ายาจ้าเนาะนี่เนี่ยบาไปเลยฮะบาไปเลยบาก็ไม่มาบ้างบาเนี่ยบาชอบเปล่าเนี่ยอะคือยาดีพอได้ไอ้เฉยมายาดีพอได้ไอ้เฉยเหรอยาดีพอได้ชอบเปล่าได้ชอบเนี่ยแหละเดี๋ยวเร็วบาเมนูน่ะแหละอ่ะเบิกอ่ะพอดีเนาะไม่ได้อยู่อ่ะดูบลูมาร์เลยนะไม่ได้ชื่ออ่ะก็ไม่ได้อ่ะมาไปจ้ะอืมไปจ้ะอยู่ที่หมดเลยอยู่จ้ะโซจ้ะไอ้ลูกแมเนเจอร์อ่ะเนี่ยทําเนี่ยพอดีเลยเลยจ้ะสลัดฮึดูไปดูไปพอเว้นชอบแกไอ้นี่ทําเนี่ยเลยนี่ลูกเก่งอ่ะอยากเลยป่าวไล่ป่าวဆုံးမဲ့တလားဒါပါလေအင်းတီးဟုတ်ကဲ့ကျွန်တော်ကလည်းမမြန်ရဲ့ဘူးဝေးညာပဲပြောစီရလားစစ်ဟုတ်ကဲ့ဟိုဟာလေးစလေးအောင်ဘာစပါလဲဘာရိုက်ပါလဲဒီမှာမင်းလေးကမင်းတော်စတယ်ရှင်တော့ရတယ်ရိုက်မယ်ဆက်မယ်ဆိုတာကြီးဟုတ်ကဲ့ခိုင်းကားပြောဟမ်ခိုင်းကားပြောခိုင်းပါကျွန်တော်ကမင်းစအောင်မယ်လေဟုတ်ကဲ့ပါပဲရှင်အခုရက်အော်ဒါရရင်ဘယ်လိုပြောออดูซ้อเสียเปียวไอ้โนเมกเนี่ยเล่นไปท่าอ่ะฮะดุขาซ้ายมั้ยล่ะซี้เหรอซี้เหรอซี้
ကူရမယ်ကံကခွဲခွာနေတဲ့ချစ်သူနှစ်ယောက်ပြန်ဆုံတဲ့အခါနော်အဲ့တော့နှစ်ယောက်လုံးတရားတရားကြောချင်းကတ်ထားမယ်ပြီးရင်ဖြည်းဖြည်းချင်းလှည့်ပြီးတော့ထွက်သွားကြမယ်နော်လှည့်စွမ်းနဲ့နှစ်ယောက်လုံးဖြည်းဖြည်းချင်းလှည့်မယ်ပြီးရင်တလန်းချင်းလျှော့လာမယ်စုံမီစွမ်းနဲ့မင်းသားကမင်းသမီးကိုဖတ်လိုက်နော်မင်းသားကျွန်တော်ကရတယ်သူကအစ်စ်ဆိုတော့သူ့ကိုလည်းတိုင်းမမအောင်လုပ်ပြလိုက်နော်ဟိုနေရာသေလုပ်လိုက်ပေါ့နော်ကိုတူကိုတူရဲ့ဒီမှာဒီမှာလေးဒီမှာရှိရလေခင်ဗျားလေဗျာအနားမှာနေသားမှာအော်အေးလေကဲသူ့ကိုရာသေလုပ်ပြလိုက်နော်ပြေးအဲ့ဒါကြီးရိုက်မယ်ကင်မရာကြီးလိုက်ချင်း ready ကဲနေသွားလေသွားလေရာသေပဲကိစ္စတော့ဘာလို့သွားမှာလဲနေပူမှာပေါ့ဟာတော့နေရနေရတကောင်ပါကနေတာပဲဘာဘာလို့ကြာသလားဟမ်ရာသေကြောက်ဓာတ်ရီကောနေပြီသွားလေရာသေလည်းတော့မြို့နေရတကောင်ရှုပ်အဲဟုတ်ပြီဒီမှာဒီနေရနဲ့စားချောက်မယ်နော်ကျောင်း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 ကလေဩကျောတော့မပြေးတော့အေးအေးအေးဟုတ်ပြီရှောက်မယ်လဲမယ်လဲပြီအမဖဲရမှာနော်ပြေသွားပြေသွားဆုံးမယ်ရမယ်ဆုံးပြီဆုံးမယ်အမဖတ်တော့မယ်ဟလားဆုံးမယ်ဟာကဲကဲကဲဩရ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 ဲမင်းသမီးဘာဖြစ်လို့မျက်လုံးလျှောက်ပြီးကစားနေရလဲမျက်လုံးကစားလို့မရအောင်လေဒါကိုချစ်သူကိုကြီးသားသူ့ကိုပဲတေချာစူးစိုက်တဲ့ကြည်ထားမှာနော်တေချာပြောပါဟုတ်ပြီလားဟုတ်ဖတ်မယ်လေဖက်လိုက်တော့ဘာလို့ကန့်နေတာတော့ခင်ဗျားမင်းသားမဟုတ်ဘူးဖယ်စိတ်ခုရင်မနေနဲ့တို့ပြန်လို့ကြည့်မယ်မလုံးနဲ့တော့မတုံးနဲ့ကဲကြည့်လို့ကြည့်မယ်နော်ဟုတ်ပြီညောဆိုမီဟုတ်ပြီလက်ဟာဟုတ်ပြီညောတွေ့ပြီကြည့်တာပြီညောတွောလာပြီတွောလာပြီတွောလာပြီဖတ်မယ်ဟေးကဲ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 ဘာလဲပြပါဘာမင်းကြီးဘလို့ဖြစ်လာလဲ။ဟုတ်သူကတကယ်ဖတ်မှာဟုတ်ဗျာတကယ်တော့ဖတ်မှာဗောခင်ဗျားလည်းဒုက္ခပဲဗျာမင်းသမီးလုံးမတော့အဲ့တော့အဖတ်ခံနိုင်ရမှာဗောကဲကရုနောက်တစ်ခါနေလုံးမဗျာအာမလို့တော့မလို့တော့အကြည့်အမြင်မမီးမင်းမဲလုံးလိုက်တော့တောင်းလေးလည်းပို့ဖို့အေးရောတောင်းကြည့်ကုန်ရတာအေးကြီးပဲကြီးပဲကဲလာငါအနဲ့မခံနိုင်ပါဘူးကွာ။ရှင်မခံနိုင်မခံနိုင်ပါဘူး။ကျွန်မခံနိုင်လို့စားရလေ။ကဲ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 ။ဘူး။လာလာလာ။ရိုက်ရိုက်မယ်လို့။တေးကြရဲ။ဒီမျက်လုံးဒီနှကန်းလုံးဝတေးကြရဲကြာ။အာပုံသိပေါ့ကိုလက်ထိုက်တာလုံနေပြီ။အမှုပညာကြီးလည်းမဝနိုင်ဘူး။မခွဲခြားတတ်ဘူးလား။ကျွန်မကြည့်တာဒီအသားရောင်ကြီးကနှုတ်ဖတ်တာအင်းပြန်ပေါ့။ကြမင်းမပဲရကြအသာကြီးအသက်ကြီးတခြားနေမရလေလှုပ်စားတော့မန်နေဂျာနော်ဘာမှနန်လပိန်းလုံးဒီမှာတရားကြည့်ရင်မိတ်ကတ်တွေဒိန်းထားရလေမိတ်ကတ်မပါဘဲနဲ့မျက်မှန်တက်တာရမတက်တာရဟောဒီမိတ်ကတ်နဲ့တနက်ခါရပြီးဝတ်ပုံစားဝင်ရတွင်းကျန်တာအကုန်ထူတယ်ဗျမဖြစ်နိုင်ဘူးမဖြစ်နိုင်ဘူးဒီမှာပါပါလက်လက်လေးအပြင်မောပါပါလေမော်ဒယ်လေးလို့ဘေးဘေးမှာဖတီးမကြီးမဟုတ်ဘူးလက်သက်စီးနဲ့အီးကွာပါလေကွာသူလှုပ်ထွက်လိုက်မယ်နော်ခင်ဗျာသူဘာမှအဲ့လိုဒီမပြောနိုင်လေဗျာခင်ဗျာလေခင်ဗျားတို့မကြည့်ရဲတူလက်ချက်ကြီးရှိရဗျ။အဲ့ဒါပါလေ။မပြောဘူး။အမင်းမပြောငါဘလို့လို့ဒီမှာတော့မင်းကလေ။မင်းရမကြား။ဤပေမောင်းလဲနှာခေါင်းနဲ့ဒင်းဒင်းစားတယ်။မင်းရလေကွာ။ဒီမှာမင်းကလေးတော်တော်များများဒင်းဒင်းနှီးစားတာပဲ။နှာခေါင်းလိုက်တာတစ်ခါတည်းရရင်နှိုက်ပါပဲ။ငါလည်းနှိုက်တယ်မင်းလည်းနှိုက်တယ်လေ။အဲ့တော့ထည့်ပြောလို့ရမှာနှိုက်တဲ့နာမင်းမင်းမဖြစ်မလားမင်းရလေ။ဒီမှာရှိသေးတယ်။နည်းနည်းရလေ။ရက်ခွင်းမှာကျွန်တော်ဤပေမောင်းဖက်လိုက်မိတယ်ဗျ။အဲသူ့ဖက်လိုက်မိတဲ့အချိန်မှာလေကျွန်တော်မိမရဲ့အမွေအသက်နဲ့အထီးအတွေ့ကျွန်တော်ပြန်ပြီးခံစားရတယ်။ဟာမဟာနဲ့လေကိုမိမရဲ့အထီးအတွေ့နဲ့အမွေအသက်ကိုမှတ်မိတာဗောဗျ။ဟာဒုက္ခပါပဲကွာမဟုတ်ဘူးတော့မင်းမှားတော့မယ်အကြီးမှားလိမ့်မယ်။မိမိမနဲ့ကွဲပြီးတဲ့နောက်ပိုင်းမှာမင်းမြင်တဲ့မှာမိမတို့မိမိမနဲ့ဆင်တူရုံးမတွေထင်တယ်ဆိုတော့သွားမလုံတဲ့နော်သွားမလုံနဲ့ဟိုကမင်းသမီးဟမ်အကြီးကြီးပြဿနာတော်တော်မယ်မိမိမနဲ့ကွဲတာဘာမှဖြစ်ဘူးဟိုမင်းသမီးနဲ့ပြဿနာတဲ့အထုတ်ထွက်ဝင်သွားမယ်နာမည်ပြတ်မယ်။ဒီတိအဲ့အလိုမဖြစ်အောင်ဟိုခင်ဗျားကိုအကူအညီတောင်းမလို့ဟမ်ဟုတ်ငါပါကူညားပါလားတို့လေဟိုအီဗရမောင်းမိတ်ကလေးနဲ့အချောက်ကိုခင်ဗျားနည်းနည်းဝင်လုံးပြီးတော့အီဗရမောင်းရဲ့နောက်ကျောင်းရာဇဝင်ကို
จ้าหนูสงสารไปจ้ะจ้าหน้าขยันมากกว่าดีช่องหน้ามันลุกไปทำอะไรกันเจ้าลุกลุกมากกว่าไปใช้กุ้งมาสาดให้พี่มาดีกันแล้วน้ำเลยรอดกันไหมอ๋อสอดกันไหมอ๋อไม่รู้กว่าปุ๊บที่พูดอะไรเงี้ยมันงานเจ้าลุกมากกว่าไม่เอาเลยเด้ออีเมลมาของเจ้าสงสารไปจ้ะไอ้เจ้าเดียวไม่ใช่ไอ้เจ้าหน้ามันดูมันไม่ดีเลยฮะมันลุกใจดำไม่ขยันจ้าหน้าขยันไม่ไอ้ลุกจะทำลุกช่องหน้ามาป้าได้เจอวุ้นไม่ลุกละไม่ลุกว่ะลุกเลยพี่มาเอ็งยี่พามือช่วยช่วยมาช่วยบาลูเฮียเซ่ได้ไหมดิลูกทำไม่ว่าบาลูยี่เลยบาฮะลูกจ้าก็ได้ไหมฮะจ้าก็จ้าไม่มาเนี่ยสิจูมาตุ้ยตุ้ยของจ้าย่างไรเสียไหมเสียแล้วไม่ได้เจ้าก็จ้าได้ไหมขนาดอะไรได้ยังไหมอะไรไหมย่าไหมย่าส่งน้ำไปไหมต้องขับไปเลยพอดีมั้ยฮะลูกไม่ชี้เราดองทั้งหมดว่าเราต้องขับไปเนี่ยดีเลยสามอย่างจ้าบาลูเนี่ยจ้าที่ว่าสิ่งนี้คนได้กินสิเอ๋ตุ้ยไม่น่าสิไม่ใช่ไม่มาไม่โอ้ตัวมันเปลี่ยนยาสิดิอ๋อมาตาตัวเลี้ยงบ้าไม่ชอบเปลี่ยนเลยอ่ะเฮ้ยโอ้ไม่ลาซาปั๊บเปลี่ยนอ๋ออ๋อจ้ะเอาอเกยจี้ๆบ่เข้าตามันเนี่ยมาจะซิ้งนี่ท่าหรอวะนกโกจ้าเปลี่ยนยาสิดิที่ชิ้นไล่ตาฮะนกโกจ้าเปลี่ยนอ่ะนะดีโอชิ้นเนี่ยแต่กูก็ไม่รู้นะสุดๆแต่กูเดี๋ยวก็ว่าถ้าได้ตัวมาแล้วพวกนี้กูแตกมามาจาวแอร์พอดนี่มาจะสับอีกอ่ะไอ้นกที่มันดูบ่ฮะโอเคพาซ้ําหน่อยเด้อช่องเนี่ยพาช่องยามเลยช่องเนาะไอ้ช่องเนี่ยตัวล้อๆเลยสิล่ะมาดูไว้สิย่อไอ้ดูไว้เมียกูสุนี่อ่ะมาลงมาเนี่ยอ่ะชินน้องขุนชิกะจังซ่ามั้ยเฮ้แต่ชิกะย่องๆเนี่ยใส่บุซ่าตอกใส่เล็บหยาหลุดออกมางาออนไลน์หลุดโตละออนเลยฮะตกละฮึตุ๊บเปล่าเลยตุ๊บไม่ได้เฉยเลยป่ะมาเปลี่ยนเลยอาจจะเจอล่ะสกาจิจอล่ะโหบาซ่ามาเลยอ่ะสวยแจ๊กอูจังซ่ามั้ยโหว่าช่องเนี่ยเลยกูบาซ่ามาเยอะอ่ะซ่าช่องไก่เนี่ยตายอ่ะเนี่ยกูไก่มาบ้าดิเลยบ้าไก่มาเนี่ยช่องนี้ดิกูไก่นี่บาล่ะลูกหน้ามาบ่เก๋ๆมีแต่เสียแต่ๆนี่โหๆน้ามามีน้ามามีเนาะมาเสียชื่อน้ามาไล่ไปดีไซน์นี่เลยเตี้ยออกหลอกหลอกว่ะอ๋อไล่ๆโอ้อกูด้วยไอ้ตะโลดีเจ๊ะๆถ้าเนี่ยโอ้ตุ๊ดกะโหเจ้าจองเนาะมาดิโหดีไซน์มานี่โหเจ้าจองโหแลมาร์ล่ะเช่เจ้าจองอ่ะไอ้เหล่าจี้เจ้าจองจะรู้สั่นไม่อยากมั้ยอ่ะอะเดี๋ยวแม่ช้องพูแกอ่ะแม่ช้องพูลงไม่อยากเลยโหมาร์ล่ะจะไปบาช้างยาเลยโหอ่ะรู้จองหน่อยอ่ะอ่ะดีจ้ะก็อ่ะเดี๋ยวอ่ะไปเลิกแค่แล้วตัวไปซื้อมาแล้วอืมแกนี่นะไม่โอ้มันไม่มีนี่ไปแกเลยเนี่ยไอ้เปียบอ่ะไอ้ตุ๊ดจองมันไม่ใช่เสียตะยีอยู่นี่ดิบ่เสียลงอ่ะดิตัวดีไซน์ดีปุ๊บซะหมดกูข้างนอกก็ปุ๊บแล้วสิปุ๊บแล้วหอดเอ๊ะอาจารย์ษาซะเจ้าสัวอาสาเนาะไทกะต้อไก่สิต้อไก่อะห่าดิเว้ยจม่าบอรี่ทูปิสินดิเซฟพุซิตึกดิอินเจมาไก่ไปทาโอ้อจี้อ่ะอดีลิปเปตอนี่ลุกไปไล่ด่าอินเจกันไปไล่ด่าหอดเจ๊เอ็งน้องหลบเปล่าต้องเตะต้องบอกตึกจ้ะตัวอะชิวะอะเปียวหมดหอดเจ๊ฮะเดี๋ยวไปดูมั้ยตู้อย่างเงี้ยเฮ้ยเดี๋ยวตาแจ๋าไอ้จ๋าจ๋าอย่าโอ้สมอยบายซวยลงสุบิกวนอ่ะกวาซาเลยดิอ๋อนี่อะกูมาตู้อะกูชุบแล้วนี่เนี่ยหรอเออชุบแล้วนี่เนี่ยมันเปียงเนี่ยล่ะชุบจริงนะเหรอดิจม้าคงเตะไข่เนี่ยอ๋อแต่ลุกไข่เนี่ยล่ะชี้หาโมไข่เนี่ยโอ้ไม่แก่เลยกูอ่ะเค้าก็ไม่แก่ดิลุกเสียล่ะลุกเสียล่ะพี่เหรอดิตู้ซ้ายไอ้หมกกูเลยจม้าไก่ไม่ได้มันหมกบ่ไก่ไม่ได้จม้าไม่แก่กูจม้าบาเนี่ยตัวไก่บาเนี่ยไก่ฉี่อ่ะหอดเลยกูแลกกันจะเอาเลยสิล่ะดิถ้าแกไม่จ่อล่ะจ่อล่ะจม้าตัดๆจ่อทําติอย่างเปียงสิป่ะอืมสิกูนี่ล่ะสิจม้าผ่านไปป่ะโอ้ญาอีเนี่ยไอ้กูเนี่ยพามีมาพามีมาทําไมน้องเสือควยวินนี่เลยหอดอันกูไม่อ่ะจังจม้าเอาตะๆก็ขันอ่ะอือเนาะกูเนี่ยน่ะลูกวินนี่ดูว่าเฮ้ยบ้าไอ้เพชรเนี่ยกูเอาไปอย่าจะจม้าหรอกเนาะกูคิดว่าขอเนี่ยกูคิดว่าขอนะนะกูจะตีนี่ท่าแท้กูจะไอ้หนูไม่เลิกกูจะไอ้หนูไม่ฉิดจังเออฉิดไปฉิดไปซ่าไม่พอล่ะกูนี่พามาเลยมะล่ะจม้ามาเปลี่ยนอ่ะอ๋อแล้วสุดน้องน้องทําไปป้องซ่าไล่ตัวสุดน่ะตัวเอาเบ็ดอาชีมาขอติล่ะเอ้ยมาเอ้ยมาเอ้ยเบ็ดอาชีมาซ่าควยควยเว้ยลูกควยเว้ยลูกพัดดีปุ๊บดีตอปุ๊บใครจะเดียวกันมึงมาตัวดีใจไหมลูกไม่ต้องเลยเนี่ยว่าโฟนไปเสียงอย่างเปล่าไม่เปล่าอู้จ้าเอาบีเปล่าไรบ้างเอ้ยตามีเองเลยบีโอ้ยไม่น่าเยอะมั้ยล่ะบีขนาดสองเลยนะโอ้เสี่ยวไอ้พวกเราไม่ได้ยังไง
ฮะเจ๊อะไรไม่ป่ะถ้าสุดเลยรู้มาใช่มั้ยเนี่ยเสียไอ้หนองนี่อ่ะฮะไม่มีอ่าจนเอาไอ้หนองนี่จะมาไม่ป่ะเนี่ยจนไม่มาไอ้ต้อตูมาไอ้หัวหมาจนไส้กุลงมาจิโลอ๋อเสียเอ๊ะจนมากล้ามหญ้าต้อตูสุบิซูซะก็เราชื่อดีอ่ะฮะไม่มีต้อจนเลยไอ้สุยูจนอะยังจอกดาเนาะจนไปอ่ะดิไอ้สุยูละไก่ทาลูกจนไอ้ต้อตูมาไอ้หัวหมาเนี่ยญ้าดาจนอะกูโดกะนี่ยောက်เนี่ยอ่ะดา เสียเสียรู้ไอ้หนองเนี่ยบาไม่รู้กวยตัวแล้วจนรู้ไอ้หนองนี่กวยอ่ะดิกอาจารย์เนี่ยแล้วจนไม่มาวะมาจังหมดเหรอไอ้วะมาดิทุกขณะกูเนี่ยมันไม่ไล่ลิงเงินนี่แหละจนรู้อยู่โหดเช่อยู่โหดบ่ลงกวยนี่ลองเลยจนรู้สิบ่เป็ดพี่บ่จนไอ้มาตีมะขณะนั้นน่ะเลยป้าดิหน้าดิใหญ่ไอ้พวกนี่ตะคายกั่นจ้าไล่จ้ะตัวเสี่ยวด่าได้เปลี่ยนไม่ท้อล่ะกะเอ๊ะอ๋อหมอบอกเสียเอ้ยโอ้เสียเสียไม่มาเลย เสียบ้ามาเปลี่ยนไม่รู้ล่ะอ๋อมินทร์มี่อ่ะเลยเปลี่ยนไม่รู้ยามล่ะตัวตู้มาเนี่ยตู้ดิฉันรู้ไม่เอาเงินคันเนี่ยล่ะนี่บ่มินทร์มี่อ่ะจนเอาไอ้หนองนี่เจ้านี่มีนี่บ่มินทร์มี่อ่ะไอ้หนองจะผู้บ่อูล่ะไอ้หมอเสียเอ๊ะๆนี่ขอเลยไอ้หมอโหลกูเสียเลยโหไอ้พระบัวไอ้หนองได้บ่ป่องเลยล่ะฮะบ่ป่องบ่อูจนเอาดิแค่ไม่จิอ่ะอ๋อมินทร์มี่ขอเลยมันแน่เปลี่ยนย้ายแม่จะเต็งแกงอ๋อนี่อ่ะจ
နဲ့မင်းသမီးနဲ့မညာဘူးလေအခုကျတော့မကွဲတော့ဘူးမင်းသားနဲ့မင်းသမီးကိုပေါင်းမိလိုက်မယ် Happy Ending ပေါ့ဗျာဟောဆရာရဲ့မင်းသားနဲ့မင်းသမီးကွဲရတယ်ကောင်းပါတယ်ယောက်ျားတယောက်ကအိမ်တော်တစ်ခုပေါ်မှာစိတ်ပြက်နေပြီစိတ်ကုန်နေပြီဆိုတော့မပေါင်းတာပဲကောင်းပါတယ်ကွဲလိုက်ပါဆရာရဲ့ကွဲလိုက်ပါမင်းသမီးဘလို့ဖြစ်တာလဲဟိုဒီဇက်ထဲမှာလေအဲ့လောက်ကြီးမဟုတ်ဘူးလေโอ้ซิอ่ะง่าว่ะเลยอีเบรจิเนี่ยก้าเนี่ยเซลันเนี่ยย้อပြီးတော့ဟိုပြောမိတာပါဆရာရဲ့ဒါဆိုလို့ရှင်အလွမ်းနဲ့ဆက်မသိတော့ဘူးဟုတ်တယ်မသိတော့ဘူးอีเบรကလည်းလွမ်းရမယ်ဆိုလို့အယောင်တော့မှမိုင်းဝတ်ထားအာရပါတယ်အင်ကြီးကချင်းရလွယ်ပါတယ်ကျွန်တော်ကလေတက်နိုင်လူတကိုယ်လုံးရောစိတ်တွေရောဇက်ကောင်ဇက်တွေရောအားလုံးချင်းမလိုက်ရှင်တာကျွန်တော်ကဟိုအဲ့ဆိုရင်อีเบรချက်ထားတဲ့ဇညွန်းလိုက်မှုတော့ပေါ့နော်ဟုတ်ဟုတ်တယ်ဇညွန်းကတော့ကျွန်တော်မနေ့ကရိုက်ခတ်နေကြမှာပဲอีเบรကျွန်တော်တင်ပေးလိုက်တော့မယ်နော်ကျွန်တော်ဝင်ခဲ့မှာနော်ဟောဆရာနေလေဆရာကျွန်တော်อีเบรကိုလေအရေးကြီးတဲ့စကားလေးပြောဆရာရှိတော့အားကြောင့်တမင်ဝင်လာတာဟုတ်ပြောခင်မှာကျွန်တော်အရင်ဆုံးတောင်းပန်ချင်ပါတယ်။ဟိုကျွန်တော်အခွင့်အရေးသမားလို့တော့မထင်သေးချင်ပါဘူး။ကဲဆရာအခုကျွန်တော်ပြောမယ့်စကားကျွန်တော်ဘဝအတွက်တိတ်ကိုအရေးကြီးတဲ့စကားဖြစ်တယ်လို့ဟောရအီဗရမန်ဘဝအတွက်လည်းအရေးကြီးပါတယ်။ပထမဆုံးအနေနဲ့ပြောချင်တာကျွန်တော်အိမ်အောင်တယောက်ပါကျွန်တော်မှာနှင်းစီချိုးဆိုရဲဇနီးတယောက်ရှိပါတယ်ကျွန်တော်နှစ်ယောက်ရဲ့အိမ်အောင်ကြီးကလုံးဝကိုအဆင်မပြေခဲ့ပါဘူးအဆင်မပြေဘူးဟုတ်လားဆရာဟုတ်တယ်အဆင်မပြေဘူးအဲ့လိုအဆင်မပြေရတဲ့အဓိကအကြောင်းရင်းကကျွန်တော်မျက်နှိုးတဲ့ကျွန်တော်တံမိုးထားတဲ့အလုပ်ကိုကျွန်တော်ဇနီးကတံမိုးမထားဘူးကျွန်တော်ကကျွန်တော်အလုပ်ကိုတိတ်တံမိုးထားတယ်ကျွန်တော်အလုပ်ကိုတိတ်ပြီးတော့လေးစားတယ်အဲ့လိုပဲကျွန်တော်ရဲ့ဇနီးကိုလည်းကျွန်တော်အလုပ်ကိုတံမိုးထားစေချင်တယ်ကျွန်တော်အလုပ်ကိုလေးစားစေချင်တယ်ကျွန်တော်နှစ်ယောက်ရဲ့အိမ်တော်ကြီးပဋိပက္ခာတော့အဲ့ဒါပါပဲနောက်တစ်ခုကဒါရိုက်တာတယောက်ရဲ့ဇနီးမယားပီပီကျွန်တော်ဇနီးကိုယဉ်ကျေးတိမ်မွေ့စွာနဲ့ပြောဆိုဆက်ဆံစေချင်တယ်မနော်ဤပဲအတွင်တူမှအိမ်သူဖြစ်တယ်ဝါသနာတူချင်းပေါင်းဆက်မှတာယာတဲ့အိမ်တော်ကြီးဆိုတာဖြစ်လာမှာပေါ့ကုလိုဗျာကျွန်တော်ရဲ့အိမ်တော်ကြီးကိုကျွန်တော်စိတ်ပြတ်နေရကြပြီကျွန်တော်စိတ်ကုန်နေရလဲ
ตลอดจะไปอ่ะอีเพื่อนอีเพื่อนงงนี่นะฮะสารอินเอาอีจังช้าอ่ะเส้นกลางโลกอาเซียนเข้าไปอินเอาอีไม่ปีเลยเดือดข้าวจะน้องแข่งซ้อนนี่จะไปจะน้องมาจะน้องเลือกเลือกกับจะแพ้ เองเอาอีไม่ปีเลยดูเขาแข่งซ่าระดับแผ่นเลยไอ้เซฟพีซีมูดังจะเราจะนำมาขายในนอกอะไรจะมึงจะนำทรัพย์เอาแชมป์ไปอีเพื่อนจะอีเพื่อนเอาชิดเลยสุดยอดเลยจะมาจามา ทิ้งทิ้งเศร้าเศร้าไม่ใช่สิบสี่ปีแล้วโก้มาทิ้งทิ้งยาสิเนี่ยรู้โก้มาส่งสิยาสิเนี่ยรู้ชีสอะไรชีวิตยาชาเลยเต็มมือเลยรู้มาเศร้าไม่รู้มีอะไรจันนี่จันนี่เปล่าไม่ลงมาอัดเต็มเนี่ยชีพยาสิ กูไม่เอาพี่คนนี้นี่สิกูจะทำทำสมรู้กันนี่สิกูอ้างว่าที่ไหนนี่สิกูจะทำฮึโอ้โหแก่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 นี่เนี่ยมีนาเนี่ยยามีเป้าหมายอะไรอยู่เนาะสันติคำยาวไปอยู่ มันนี่มีอะไรอยากสอบบุญนะตู้แต่ยาวไปอะไรเยอะอยู่เอามาที่ว่ามันอะไรเนาะที่จะรับมาเจ้ากูเลยมีนะเจ้ากูเลยทั้งโลกดูเจ้ากูเลยทั้งไรจ้าเจ้ากูเลยเส้นยังไงล่ะเนาะเจ้าลุกเช้าลุกลุยอะไรที่มันนี่โอ้อุบลียะเยอะอยู่อะแม่ส่วนเนี่ยตู้ชาติเป็นเปลี่ยนไปแล้วไอ้น้องชาไปเลยจบไหมโอเคอ่ะ